ໄປຄົນດຽວ. ນູ່ນ ປະມານ 2 ທຸ່ມມາ ປະມານ 2 ທຸ່ມມາ ຄ່ອຍເອົາເຂົ້າມາໃຫ້ຍາດໂຍມ. ເອົາ ຕຽມພ້ອມໄດ້ ເຕັດ ເຕັດ. ພຸດໂທ ພຸດໂທ ເຄື່ອງສຽງ ນະໂມ ທົດສອບເຄື່ອງສຽງໄດ້ຢູ່ບໍ່ເຮີ້ຍ ເຈົ້ານ້ອຍ? ລອງເບິ່ງກ່ອນ ລອງເຄື່ອງສຽງຊາວບ້ານ ນະໂມສາມຈົບເດີ ເດີ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ພຸດທັງ ສະຣະນັງ ຄັດສາມິ ທຳ ສະຣະນັງ ຄັດສາມິ ສັງຄັງ ສະຣະນັງ ຄັດສາມິ ທຸຕິຍຳປິ ພຸດທັງ ຄັດສາມິ ທຸຕິຍຳປິ ທຳມັງ ສະຣະນັງ ຄັດສາມິ ທຸຕິຍຳປິ ສັງຄັງ ສະຣະນັງ ຄັດສາມິ ຕະຕິຍຳປິ ພຸດທັງ ສະຣະນັງ ຄັດສາມິ ຕະຕິຍຳປິ ທັງ ສະຣະນັງ ຄັດສາມິ ຕະຕິຍຳປິ ສັງຄັງ ສະຣະນັງ ຄັດສາມິ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍັງ ເຂຕັງ ໂລກັດສາຕິ ທົດສອບເຄື່ອງສຽງ. ໂອ້ ດັງຢູ່ເນາະ ອ້າຍໂຈເນາະ. ມັນຢາກອັນນັ້ນນິດໜຶ່ງນະ ຫຼືວ່າມັນເປັນເພາະໄມຈາກອອນລາຍມັນດູດ ເອັກໂຄບໍ່? ເອັກໂຄໜ້ອຍໜຶ່ງ. ເອົາ ຫັນລຳໂພງຕົວນັ້ນມາເດີເຮີ້ຍ. ເດ ເດ ທົດສອບເຄື່ອງສຽງ. ຫັນມາ ຫັນອີກ. ເທັດ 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 ນະໂມເມ ພຸດທະເຕຊະສາ ລັດຕະນັດຕະຍະທຳເມກາ ເຕຊະປະສິດທິປະສິດເທວາ ນາລາຍະປະລະເມສຸລາ ສິດທິທຳມາຈະ ອິນທາຈະ ຈະຕຸໂລກາ ຄຳພີລະກະກາ ສຸມຸດທາ ພຸດໂທ ຄາອາຈະສະທຳປະຊາຍະປະສິດທິພະວັນຕຸເຕ ໄຊຍະໄຊຍະ ທໍລະນີ ທໍລະນີ ອຸທະທິ ອຸທະທິ ນາທິ ນາທິ ໄຊຍະໄຊຍະ ຄະໂຄລະໂທລະນິໄສ ນິໄຣໄສ ເສນະເມລຸລາສະພົນ ນໍລະສີ ໄຊຍະໄຊຍະ ຄຳພີລະໂສທິ ນາເຄນະນາຄີ ປີສາຈະພູຕະກາລີ ໄຊຍະໄຊຍະ ທຸນນິມິຕະໂລກີ ໄຊຍະໄຊຍະ ສິດທິສຸທາທານະມຸຂະຊາ ໄຊຍະໄຊຍະ ວະລຸນນະມຸຂາຍາຕາ ໄຊຍະໄຊຍະ ຈຳປາທິນາກະກຸລະກັນໂທ ໄຊຍະໄຊຍະ ທັດສະພົນລະທຸລົງ ຈຸກະລະພູຊົນ ສິງຫາປິທະທີປາ ໄຊຍະໄຊຍະ ວະລຸນນະມຸຂາຍາຕາ ຊິຕະຊິຕະເສນາຣີ ປຸນຍະສຸທິໂນລະຕີ ໄຊຍະໄຊຍະ ສຸຂາສຸຂາຊີວິ ໄຊຍະໄຊຍະ ທໍລະນີຕະເຣ ສະທາສຸໄສຍາ ໄຊຍະໄຊຍະ ທໍລະນີສັນຕິສະທາ ໄຊຍະໄຊຍະ ມັງຄະລາລັນຍາພະວະເຂ ໄຊຍະໄຊຍະ ວະລຸນນະຍາເຂ ໄຊຍະໄຊຍະ ລັກຂະເສສຸລະພູຊະເຕຊາ ໄຊຍະໄຊຍະ ພຣະເມຕະກະນາ ໄຊຍະໄຊຍະ ລາຊາທິລາຊາໄຊ ໄຊຍະໄຊຍະ ປັດຖະວິງສາປັງ ໄຊຍະໄຊຍະ ອະລະຫັນຕາປັດເຈກະພຸດທະສາວັງ ໄຊຍະໄຊຍະ ມະເຫສຸໂລ ຫະໂລ ຫະລິນເທວາ ໄຊຍະໄຊຍະ ພຣະມາສຸຣະໂຄ ໄຊຍະໄຊຍະ ນາໂຄ ວິລຸລະຫະໂຄ ວິລຸປາໂຄ ຈັນຕິມາລະວິ ອິນໂທ ຈະ ເວນະເຕຍໂຍ ຈະກຸເວໂຣ ວະລຸໂນ ປິຈະ ອັກຄິວາໂຍ ຈະ ປາຊຸນໂນ ກຸມາໂຣ ຕະຕະລະຕະໂກ ອັນອາລະສະມະຫາເທວາ ສິດທິຕາປະຕະໂຍ ອິດສິໂນ ສາວະກາ ສາປະຊາຍະລາໂມ ພະວັນຕຸເຕ ໄຊຍະທຳໂມ ຈະ ສັງໂຄ ຈະ ທັດສະປາໂລ ຈະ ໄຊຍະກັງ ເອເຕນະ ໄຊຍະເຕເຊນະ ໄຊຍະສຸດທິ ພະວັນຕຸເຕ ເອເຕນະ ພຸດທະເຕເສນະ ໂຫນຕຸເຕ ໄຊຍະມັງຄະລັງ ໄຊໂຍປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂຄຊະຍັງ ໂພທິມັນເຕ ປະໂມທິຕັງ ໄຊຍະນານາ ບຣະມະກະນາ ມະເຫສິໂນ ຊະໂຍ ປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະມາຊະໂຍ ອຸໂຄຊະຍັງ ໂພທິມັນເຕ ປະໂມທິຕາ ໄຊຍະທະນາ ອິນທະກະນາ ມະເຫສິໂນ ຊະໂຍ ປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ອຸໂຄຊະຍັງ ໂພທິມັນເຕ ປະໂມທິຕາ ໄຊຍະທະນາ ເທວະກະນາ ມະເຫສິໂນ ຊະໂຍ ປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂຄຊະຍັງ ໂພທິມັນເຕ ປະໂມທິຕາ ໄຊຍະທະນາ ສຸປັນນະກະນາ ມະເຫສິໂນ ຊະໂຍ ປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂຄຊະຍັງ ໂພທິມັນເຕ ປະໂມທິຕາ ໄຊຍະທະນາ ສຸປັນນະກະນາ ມະເຫສິໂນ ຊະໂຍ ປິ ພຸດທັດສະ ສິລິມະໂຕ ອະຍັງ ມາຣັດສະ ຈຳປາປິມະໂຕ ປະລາຊະໂຍ ອຸໂຄຊະຍັງ ໂພທິມັນເຕ ປະໂມທິຕາ ໄຊຍະທະນາ ສະພຣາມະກະນາ ມະເຫສິໂນ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍາສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິປຸກຄະເລ ອະພິເສເກ ສັບພະພຸດທານັງ ອາຄັບປັນໂຕ ປະໂມທະຕິ ສຸນັກຂະຕັງ ສຸມັງຄະລັງ ສຸປະພາຕັງ ສຸຫຸດຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດຖັງ ພົມມະຈາລິສຸ ປະທັກຂິນັງ ກາຍະກັມມັງ ວາຈາກັມມັງ ປະທັກຂິນັງ ປະທັກຂິນັງ ມະໂນກັມມັງ ປະນິທິເຕ ປະທັກຂິນາ ປະທັກຂິນານິ ກະຕະວານະ ລະພັນຕະເຖ ປະທັກຂິເນ ເຕ ອັດຕະລັດຖາ ສຸຂິຕາ ວິລຸນນາ ພຸດທັດສາສະເນ ອະໂລຄາ ສຸຂິຕາ ໂຫນທາ ສະຫະ ສັບເພຫິ ຍາຕິພິ ສຸນັນຕຸ ພຸດໂທ ເຍ ເທວາ ອັດສະມິງ ຖາເນ ອະທິຄາຍຸກາ ສະທາ ໂຫນຕຸ ສຸຂິຕາ ໂຫນຕຸ ສັບພະທາ ລະຂັນຕຸ ສັບພະສັດຕານັງ ລະຂັນຕຸ ຊິນະສາສະນັງ ຍັງ ກາຈິ ປະທະວາ ເຕສັງ ສັບເພ ປຸເຣນຕຸ ມະໂນ ຍະຖາຍຸຕະກາເລ ປະວັດສັນຕຸ ວັດສັງ ວັດສັງ ວະລະຫະກະໂລຄາ ຈຸປະທະວາ ເຕສັງ ນິວາ ຈະ ສະບະທັງ ກາຍະສຸຂັງ ຈິດຕິສຸຂັງ ອະລະຫັນໂຕ ຍະຖາລະຫັງ. ອິມະສະມິງ ມົງຄົນຈັກກະວານ ທິບະສິດທິ ຈົ່ງມາເປັນຫຼັກກຳແພງແກ້ວ ລັງປຶກສາ ມາປ້ອງກັນລ້ອມລ້ອມຮອບຄອບຕົວ ອະນັນຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ພຸດທະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ. ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ລັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບຕົວ ອະນັນຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ທຳມະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ. ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ລັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບຕົວ ອະນັນຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ປັດເຈກະພຸດທາສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ. ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ລັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບຕົວ ອະນັນຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະ ສະຕະສະຫັດສານິ ສັງຄະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ. ໂອ້ ເຄື່ອງສຽງໄດ້ຢູ່ເນາະ ໂຈເນາະ ໄດ້ບໍ່ເຮີ້ຍ? ບໍ່ເມື່ອຍເນາະ ແນວນີ້ເນາະ. ໂອ້ ຕ້ອງຍົກຄວາມດີ ຄວາມຊອບ ຄວາມງາມໃຫ້ອາຈານ ອາຈານຫຍັງ? ອາຈານກຶ້ມດອຍ. ນີ້ໆໆ ມື້ນີ້ຕຽມຊ້ອມເຄື່ອງຊອກເຄື່ອງສຽງໄວ້ ນີ້ ອອກຕົນຍາດໂຍມກະມື້ອື່ນພຸ້ນລະຊິຫຼາຍນະ. ມື້ນີ້ ຜອ ສາຄອນກະມາໄດ້ ນີ້ໆໆ ຜອ ສາຄອນ ຢູ່ອຳເພີບ້ານຜືໄດ໋. ຕຳບົນຫຍັງວະເຮົາ? ຕຳບົນກາງໃຫຍ່ ອຳເພີບ້ານຜື ຈັງຫວັດອຸດອນທານີ. ເຄີຍເປັນຄູ ເຄີຍເປັນຄູ ເຄີຍເປັນ ຜອ ແລ້ວກະຍັງມີອອກຕົນຍາດໂຍມມາ ເທິງເລື່ອງກະກຳລັງຕາມມາ ມາຮອດຈອດເຖິງວັດປ່າບຸນນະລິນ ຕອນພະອາຈານຢູ່ວັດກັບ ຜອ ສາຄອນ ກໍໄປຊ່ວຍງານ ໄປເດີນທຸດົງກໍໄປນຳກັນ. ຈະທຳໄດ້ແຕ່ເດີນຫຼາຍຫົວຈະຮ້ອນນະ. ກາງຄ່ຳບໍ່ໄດ້ຢືນ ກາງຄືນບໍ່ໄດ້ນອນ. ລາວໄປປະສານງານ ແຕ່ລະໄປເດີນນີ້ ເລີ່ມຈາກວັດປ່າດອນບ້ານເຖື່ອນ ວັດປ່າດອນບ້ານເຖື່ອນເສັດຮຽບຮ້ອຍ ເຂົ້າໄປສູ່ ໄປນອນຄືນແລກໄປນອນໃສແລ້ວນະ? ຄືນແລກໄປນອນຢູ່ທີ່ບ້ານເມັກ, ຄືນສອງໄປແຖວນັ້ນລະ ຈົນພຸ້ນຍ່າງໆໄປ ໄປປະສານງານ. ແລ້ວກໍໄປນອນຢູ່ບ່ອນອີ່ຫຍັງລະວະ ປ່າອ້ອຍ ໄປນອນຢູ່ປ່າຊ້າ ໄປນອນຢູ່ ໂອ້ ຄັກ ສັນເຂົ້າກໍແຊບໄດ໋ເນາະ ມັນເມື່ອຍເດ້ ບໍ່ແຊບຈັ່ງໃດ ກາງຄ່ຳຍ່າງ ຍ່າງແສງໄຟເມີບມາບ ເມີບມາບ ເມີບມາບ ມ່ວນ. ຜອ ກໍໄປປະສານງານໄວ້ ບ່ອນນັ້ນບ່ອນນີ້ ອາຈານລິນຊິມາສວດມົນໃຫ້ຊຸເຈົ້າໄດ໋. ໄປສວດມົນແຕ່ລະບ່ອນນີ້ ໂອ້ ຄົນນີ້ເປັນພັນເປັນຮ້ອຍ ແຕກເພີບໆ ປານວ່າເອົານ້ຳອ້ອຍນ້ຳເຜິ້ງໄປວາງນະ ມົດມາຕອມ. ໄປສວດມົນ ຖ້າຜູ້ໃດສວດຄາຖາເງິນລ້ານໄດ້ ໄດ້ເງິນໃດ໋. ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ເສັດຮຽບຮ້ອຍ ເອົາເງິນໃຫ້. ແລ້ວໄປແຕ່ລະບ່ອນແຕ່ລະບ່ອນ ຜອ ກໍປະສານໃຫ້ບ່ອນຢູ່ບ່ອນນອນ ບ່ອນພັກບ່ອນອາໄສ. ໂອ້ ຄົນມາໃສ່ບາດທຳບຸນກໍຈົນໄດ້ເປ້. ເປ້ຢ່າງດຽວບໍ່ພໍເດ້ ເຂົາເອີ້ນວ່າໃສ່ຫຍັງ ໃສ່ລົດ ໃສ່ລົດປິກອັບ ໃສ່ລົດ ແລ້ວຈົນເຕັມ ກໍໄປແຈກຢາຍໃຫ້ອອກຕົນຍາດໂຍມຜູ້ຢູ່ຜູ້ກິນ. ຈະໄປຮອດວັດອີ່ຫຍັງແລ້ວ ເຮົາພັກຫຼາຍໆຄືນນັ້ນນະ ວັດປ່າໂນນສະອາດ ພັກຢູ່ນັ້ນສອງຄືນບໍ່? ສອງຄືນ. ໄປພັກຢູ່ນັ້ນ ໂອ້ຍ ຝົນກໍຕົກ ໜາວກໍໜາວ. ເອົາ ບໍ່ສົນໃຈແລ້ວວະ ນັ່ງຢູ່ນັ້ນ ນອນຢູ່ນັ້ນ ບິນທະບາດ ກິນເຂົ້າຢູ່ນັ້ນແຊບ ຈຸອອກຕົນຍາດໂຍມກໍຖ້າ. ຮູ້ບໍ່ເປັນຫຍັງອອກຕົນຍາດໂຍມຈຶ່ງໄປ? ບໍ່ໄປຈັ່ງໃດ ໄປນຳອາຈານລິນ ຜູ້ໃດກໍດວງເຮັງ. ອາຈານບົວໄລໄປຢືນຢູ່ອັນນັ້ນນະ ອາຈານບົວໄລໄປຢືນຢູ່ໄອ້ຫຼັກກິໂລ ຫຼັກກິໂລນັ້ນເຂົາຈົນເອົາທູບໄປໄຫວ້. ຍ້ອນຫຍັງເອີຍ? ຍ້ອນເຂົາມີໂຊກ ເອົາທູບເອົາທຽນໄປໄຫວ້ ແລ້ວເຈົ້າເພິ່ນເອົາທູບເອົາທຽນໄປໄຫວ້ມີໂຊກ. ໄປຢືນຢູ່ຫຼັກກິໂລໃດ ຫຼັກກິໂລນັ້ນອອກໂຊກອອກລາບໃຫ້ເຂົາ ອ້າວ ເຂົາກໍບູຊາແລ້ວເນາະ. ເສັດຮຽບຮ້ອຍ ພະອາຈານກໍໄປປະຕິບັດທຳ ໄປນັ່ງສະມາທິພາວະນາ ໂອ້ ມ່ວນ. ໄປນັ່ງສະມາທິກຳມະຖານແຕ່ລະບ່ອນ ແຕ່ລະບ່ອນຄັກໄດ໋. ເຮີ້ຍ ໄອ້ຈົວໃຫຍ່ມາເປັນມືກ້ອງໃຫ້ແປັບໜຶ່ງນັ້ນລະ. ນີ້ໆ ເອົາ ຄິມ ມາຕອນນັ້ນ ເອົາ ຄິມລືມ ເອົາ ມາ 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 ມາໄວ້ ບາດນີ້ພະອາຈານກໍໄປນັ່ງສະມາທິພາວະນາ ໄປນັ່ງສະມາທິປ່າຊ້ານຳ. ເວລາຫັນມາທາງພີ້ເດີ ໄປຢູ່ ນີ້ໆ ທາງພີ້ ທາງພີ້ ຍັງບໍ່ຈະປຽກ. ໄປນັ່ງສະມາທິພາວະນາ ທີແລກໆກໍໄປສາມຄົນໃດ໋ ພະອາຈານສາມສີ່ຄົນນີ້ລະ ພະອາຈານ ພີ່ອຸທິດ ອາຈານບົວໄລ ແລ້ວກໍສອງສາມຄົນໄປນັ່ງ ນັ່ງກໍຈຸດທຽນ ນັ່ງໄປນັ່ງໄປທຽນດັບ ນັ່ງໄປນັ່ງຢູ່ປ່າຊ້າເນາະ. ພະອາຈານ ໂອ້ຍ ກູໄປກ່ອນລະເວີຍ ຢ້ານ. ເສັດຮຽບຮ້ອຍ ອົງນັ້ນກໍທະຍອຍໄປ ໂອ້ ອາຈານລິນໄປ ຂ້ອຍກໍໄປ. ຕ່າງຄົນກໍຕ່າງຢ້ານຜີເນາະ. ພະນີ້ຢ້ານບໍ່ຜີ? ຮະ? ເຈົ້າວ່າພະຢ້ານຜີບໍ່? ຮະ? ບາງຄົນ ຢ້ານບໍ່? ເອົາ ຜູ້ໃດຢ້ານຜີຍົກມືຂຶ້ນຢູ່ນີ້. ກໍບາດນີ້ພໍໄປນັ່ງສະມາທິຢູ່ວັດນັ້ນ ມີພໍ່ເຖົ້າໜຶ່ງເອົາເຫຼັກໄຫຼມາໃຫ້ເຮີ້ຍ. ໂອ້ ເອົາເຫຼັກໄຫຼມາໃຫ້ທັງມືດຟ້າຄ່ຳດິນ. ໂອ້ ມາໄດ້ເຫຼັກໄຫຼມາ ໂອ້ ນ້ຳເຜິ້ງ. ພະອາຈານວ່າ ເອົ້າ ນ້ຳເຜິ້ງນີ້ຕອນເຊົ້າມີຄົນມາຖວາຍ. ພະອາຈານບອກວ່າ ເດີ ດຽວຕົກແລງໆ ຊິມີຄົນເອົາເຫຼັກໄຫຼມາຖວາຍ. ເສັດຮຽບຮ້ອຍ ມີຄົນເອົາເຫຼັກໄຫຼມາຖວາຍ ຝົນປ່ອຍໆລົງມາ. ພະອາຈານກໍ ເອົ້າ ໄດ້ເຫຼັກໄຫຼແລ້ວ. ເພິ່ນກໍໄປລອງແລ້ວແຫຼະ ເຫາະເຫີນເດີນອາກາດ ຍັງຄືເກົ່າ ບໍ່ໄດ້ຄືເກົ່າ ຍັງບໍ່ໄດ້ເຫາະເຫີນເດີນອາກາດຄືເກົ່າ. ໄດ້ເຫຼັກໄຫຼມາ ພະອາຈານ ເກັບໄວ້. ພໍຫຼັງຈາກນັ້ນ ພະອາຈານກໍຍ່າງໄປກາບຫຼວງປູຕິ. ບາດນີ້ກຳລັງຊິໄປກາບ ກໍເລີຍ ໂອ້ ເຂົາວ່າຍັງອີກປະມານ 7-8 ກິໂລນີ້ກໍຮອດລະ ວັດຫຼວງປູຕິ. ພີ່ພິທັກກໍໄປຖ່າຍຮູບໄດ້ເພິ່ນ ນີ້ໆ ພິທັກນີ້ ພີ່ພິທັກກໍໄປຖ່າຍຮູບໄປນັ້ນນະ. ໂອ້ ພໍໄປຖ່າຍຮູບບາດນີ້ ເພິ່ນບໍ່ກັບ ພັດຄິດຮອດເມຍ ຂີ່ລົດຈັກເດ້ ເພິ່ນເຮັດຈັ່ງໃດລະບາດນີ້? ພວກກໍຈາກອຳເພີພູເລີມາອຳເພີບ້ານຜື ປະມານ 60-70 ກິໂລ. ເພິ່ນກໍ ເອົາ ໃຈໜຶ່ງກໍ ໂອ້ ຢາກໄປຖ່າຍຮູບໃຫ້ອາຈານ ໃຈໜຶ່ງກໍຄິດຮອດເມຍ. ກໍເລີຍຕັດສິນໃຈເຮັດຈັ່ງໃດເຮີ້ຍ? ເມືອຫາເມຍ ກັບຫາເມຍດີກວ່າເນາະ. ກັບມາຫາເມຍ ເພິ່ນຜ່ານໂຄ້ງຮ້ອຍສົບແລ້ວ ເພິ່ນກໍວ່າ ໂອ້ ອາຈານ ຜົມມາເຖິງໂຄ້ງຮ້ອຍສົບນະ ໂອ້ ໄມ່ຮູ້ມີອະໄລ ຝົນໜາວ ຜົມວູບວາບ ວູບວາບ ວູບວາບ ຜົມກົວມາກເລີຍ ວ່າຊັ້ນ. ພ ພະອາຈານຄິດໃນໃຈ ນັ້ນລະ ເຂົາມາເອົາບຸນນຳເຈົ້າ. ເພິ່ນກໍນັ່ງລົດຈັກມາ ໂອ້ ບອກວ່າຜົມນີ້ນະ ແວ້ນເທົ່າໃດນະ ພີ່ພິທັກ? ໂຄ້ງມັນເຍີະ ໂຄ້ງຮ້ອຍສົບ. ຜ.ອ. ໄປເຮັດບ່ອນໃຫ້ສັນເຂົ້າເຮີ້ຍ ທາງໄປທາງສາມແຍກ ທາງໄປທາງສັນ ບ່ອນໂຄ້ງຮ້ອຍສົບອະ ທາງສາມແຍກ ໄປໃຫ້ນັ່ງສັນເຂົ້າຢູ່ບ່ອນນັ້ນ ເປີຍ ພະອາຈານເລີຍຄິດໃນໃຈ ຢ້ານແຕ່ລົດລົງໃສ່. ບັດນີ້ໄປກາບ ບັດນີ້ໄປກາບຫຼວງປູ່ຕິກ ປ້າ ຄົນຈະເປັນພັນ ຄົນເປັນພັນເປັນໝື່ນມາ ໂອ້ ຫຼາຍໆ ຄົນມາ ບັດນີ້ຄົນມາກາບມາໄຫວ້ ສະເພາະນັ່ງເຄາະຫົວນະ 2 ຊົ່ວໂມງ ໄດ້ເກືອບ 500,000. ບູຊາລູກປະຄຳ ບູຊາເສື້ອ ສ່ວນປັດຈຸປັດໄຈສ່ວນໜຶ່ງ ພະອາຈານກະ ຄົນທີ່ບໍ່ແມ່ນບູຊາລູກປະຄຳກັບປັດໄຈ ມື້ນັ້ນຖວາຍຫຼວງປູ່ຕິກເທົ່າໃດວະ? ແສນເທົ່າໃດ? 170,000 170,000 ບາດ. ດັງ ໂຊກເຂົາກໍມີທັງໝົດນະ ພຸ້ນນະເນາະ. ໂອ້ ມີໂຊກມີລາບ ຜອ ກໍຈັດການບໍລິຫານວ່າ ປັດຈຸປັດໄຈນີ້ ຫຼວງປູ່ເພິ່ນເອົາໄວ້ສ້າງວັດສ້າງວາ. ແທ້ຈິງເພິ່ນກໍມີເງິນຫຼາຍແລ້ວລະ ຫຼວງປູ່ອະ ເພາະວ່າມີເຈົ້າຊີວິດອຸປະຖຳອຸປະຖາກເພິ່ນ ແລ້ວກໍມີໝ່ອມແກ້ວອຸປະຖາກອຸປະຖຳ. ມື້ນັ້ນຕື່ນເຊົ້າມາ ຫຼວງປູ່ຕິກບອກວ່າ ເອົ້າ ໃຫ້ພະລິນນີ້ລະເຮັດພິທີວ່າ ພິທີບູຊາເທວະດາ ເຮັດພິທີຈຸດທູບຈຸດທຽນ ບວງສວງພະຍານາກ. ພະອາຈານກໍໃສ່ເຕັມທີ່ແລ້ວທັງນີ້ ສະມັນຕາ ຈັກກະວາເລສຸ ອັນຕະລາຄະສັນຕຸ ເທວະຕາ. ບໍ່ຄິດຊະ ພະຜູ້ໃຫຍ່ນັ່ງເຕັມສາລາ. ປະມານມື້ນັ້ນກີ່ຮູບນະ? 500 ກວ່າຮູບ ນັ່ງຟັງພະພັນສາ 5 ພັນສາ 6 ອັນເຊີນເທວະດາ. ຄິດໃນໃຈ ເຮົາຂຶ້ນມານັ່ງ ເຮົາກໍບໍ່ຮູ້ແລ້ວວ່າພະຜູ້ໃຫຍ່ນັ່ງລຽງໆຢູ່ເນາະ. ເພິ່ນກໍວ່າ ເອົາ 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 ສຸດຍອດ ສຸດຍອດ ອັນນີ້ກໍໃສ່ເຕັມທີ່. ເພິ່ນກໍນັ່ງຢູ່ສາລາ. ໂອ້ ພະອາຈານຂຶ້ນມາ ປາໂຕ ມີແຕ່ພະເຖລະສະມາຄົມ ພະຜູ້ໃຫຍ່ໆ ຜູ້ພັນສາ 40 50 ຜູ້ພັນສາ 60 70 ຜູ້ເຖົ້ານັ່ງຟັງເດັກນ້ອຍເບິ່ງ. ອ້າວ ອັນນີ້ກໍບໍ່ຮູ້ແລ້ວເນາະ ເຮົາ ເພິ່ນມອບໃຫ້ກໍເຕັມທີ່ແລ້ວ. ຄົນກໍ ໂອ້ ມື້ນັ້ນອັນເຊີນເທວະດາ ຕອນອັນເຊີນນີ້ນະ ຟ້ານີ້ຄຶ້ມມາ. ພໍອັນເຊີນເສັດຮຽບຮ້ອຍ ເຮັດພິທີເສັດຮຽບຮ້ອຍ ຝົນຕົກ ປູ້ ຄັກຂະໜາດ. ພໍຝົນຕົກປຶບ ຝົນຕົກຢຸດ ແລ້ວກໍລົງໄປບິນທະບາດ ລົງໄປບິນທະບາດ ພະ 500 ຮູບ ພະ 500 ອົງນັ່ງ ແມ່ອອກ ພໍ່ອອກກໍນັ່ງລຽງໆຢູ່ ໃສ່ບາດທຳບຸນ. ບາດນີ້ເຂົາກໍຖາມ ບາດນີ້ ເຂົາຂ້ອງໃຈພະອາຈານ ເຂົາຖາມວ່າຈັ່ງໃດ? ເຂົາຖາມວ່າ ອາຈານ ອາຈານ ສວດຄາຖາເງິນລ້ານ ສວດແລ້ວລວຍເຫຼື? ເຂົາວ່າ ເຈົ້າຊິຕອບວ່າຈັ່ງໃດ? ຮະ? ສວດແລ້ວນອນມັນກໍບໍ່ລວຍ. ຮະ? ສວດແລ້ວລວຍ. ເຂົາຖາມວ່າ ເອົາ ສິງມຽງ ຖ້າເຂົາຖາມວ່າ ອາຈານ ອາຈານ ສວດແລ້ວລວຍ ແລ້ວເຈົ້າຊິຕອບວ່າຈັ່ງໃດ? ຮະ? ໂອ້ ບໍ່ເຮັດວຽກກໍບໍ່ລວຍແລ້ວໜ້ອຍ ສວດແລ້ວນອນຢູ່ຊື່ໆ ກິນຫຼາຍມັກງ່າຍນອນເວັນຊີ້ເນາະ. ພະອາຈານກໍບອກວ່າ ໂອ້ ຄວາມລວຍນະ ມັນ ຖ້າເຮົາໄມ່ຂະຫຍັນມັນກໍໄມ່ລວຍ. ຄວາມລວຍມັນເກີດຈາກຄວາມຂະຫຍັນ ເກີດຈາກບຸນ ເກີດຈາກບາລະມີ. ແຕ່ຖ້າເຈົ້າລວຍໆແລ້ວ ຜົວເຈົ້າໄປມີເມຍນ້ອຍ ເຈົ້າພໍໃຈບໍ່? ຈາກນັ້ນມາລາວວ່າ ໂອ້ ຕິດໃຈວ່າຊັ້ນ. ພະເຂົາກໍຕາມມາຫາພະອາຈານຢູ່ວັດໄດ໋ ໝ່ອມແກ້ວ ອາພາ ອາພາຫຍັງວະ? ໝ່ອມແກ້ວຫຍັງລະ? ອາພາວະດີ. ເປັນຜູ້ລະຄົນໃນວັງ ຕິດໃຈມາຫາພະອາຈານຢູ່ວັດ ເສັດຮຽບຮ້ອຍ ກ່ອນຊິກາບລາຫຼວງປູ່ຕິກ ຫຼວງປູ່ຕິກບອກວ່າ ມຶງເອົາໄປໂລດເດີ ລູກປະຄຳກູ ຄູບາບົວໄລກັບຄູບາໂກ້ ຍືດຄໍເຂົ້າໄປໃສ່. ເພິ່ນເຮັດຈັ່ງໃດເຮີ້ຍ? ເພິ່ນ ຮະ? ເພິ່ນເຮັດຈັ່ງໃດວະອາຈານ? ເພິ່ນມີອັນດຽວ ຂອງປະຈຳຕົວເພິ່ນ. ເພິ່ນວ່າຈັ່ງໃດ? ເພິ່ນບອກວ່າ ຄົນນັ່ງຢູ່ສາລາເຕັມ ທັງຄູບົງຄູບາອາຈານ. ເພິ່ນວ່າ ກູບວດມານີ້ 50-60 ພັນສາແລ້ວ ກູບໍ່ເຄີຍຮັບລູກສິດ. ເພິ່ນບອກວ່າ ກູບໍ່ເຄີຍຮັບລູກສິດ. ເອົ້າ ຮັບອົງດຽວນີ້ລະ ຮັບພະລິນນີ້ລະ. ຫວາຍ ຄິດໃນໃຈ ເອົາ ພະບົວໄລກັບພະໂກ້ໄດ້ເດີນມານຳກັນ ຄືບໍ່ຮັບວ່າຊັ້ນ. ບາດນີ້ເພິ່ນບອກວ່າ ຮັບອົງດຽວນີ້ລະ ແລ້ວກໍອົງສຸດທ້າຍ ເພິ່ນກໍມອບລູກປະຄຳເສັ້ນທຳໂປຕີນນີ້ເຮີ້ຍ. ໂອ້ ເສັ້ນໃຫຍ່ບໍ່ໃຫຍ່ ໂຍນໃສ່ຫົວດັງປຶກມາໜຶ່ງ. ໂ ໂອ້ ເພິ່ນວ່າ ເອົາ ລູກປະຄຳນີ້ເອົາສານຕໍ່ເດີ ອະນາຄົດຂ້າງໜ້າມີລູກສິດລູກຫາເປັນໝື່ນເປັນລ້ານ ເພິ່ນບອກ. ຄົນຊິໄດ້ເພິ່ງບາລະມີ ຊິໄປສ້າງວັດໄວໆນີ້ລະ ເພິ່ນບອກໃຫ້ແລ້ວນະ. ເພິ່ນບອກວ່າພະໂພທິສັດມາເກີດ ເພິ່ນວ່າ. ປ້າ ຄິດໃນໃຈວ່າ ກູກໍປານນັ້ນພຸ້ນຕິ. ເສັດຮຽບຮ້ອຍ ເພິ່ນກໍເປົ່າຫົວໃຫ້ສາມບາດ ພຽງ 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 ເອົານ້ຳລາຍໃສ່ແດ່ ມັນຈັ່ງຂັງ. ເສັດຮຽບຮ້ອຍ ເພິ່ນກໍກາບເພິ່ນລາ ເພິ່ນກໍ ໂອ້ ເພິ່ນກໍມາຢາມໄດ໋. ຄູ່ມື້ນີ້ເພິ່ນຍັງຄິດຮອດນີ້ນະ. ຄູ່ນີ້ເພິ່ນກໍເລີຍບອກວ່າ ໂອ້ ມີໂອກາດມາຢ້ຽມມາຢາມແດ່ເດີ. ນີ້ຍັງຊິໄປຢ້ຽມຢາມເນາະ ທ່ານສາຄອນເນາະ ໃຫ້ໄດ້ເປັນ ສສ ກ່ອນເນາະ. ໄດ້ຂ່າວວ່າລົງສະໝັກເປັນ ສສ ນຳຕິນີ້. ໂອ້ ເຂດໄຫນອະ? ໂອ້ ເອົາມາດູເບິ່ງດູ ເບິ່ງເປັນຈັ່ງໃດຂອງເຮົາອະ. ໂອ້ ໃຫ້ໄດ້ສຳເລັດສົມຫວັງໄດ໋. ອັນນີ້ ໂອ້ ເອົາ ຈັ່ງໃດກໍຢ່າໃຫ້ໄດ້ສຳເລັດສົມຫວັງ. ເອົາ ມາກາບຕັ້ງຈິດຕັ້ງໃຈ. ໂອ້ ຕົວນີ້ບໍ່? ໂອ້ ສາທຸ ສາທຸ. ອ້າວ ໃຫ້ເຮັງໃຫ້ລວຍໃຫ້ປັງເດີ. ສາທຸ ສາທຸ. ອ້າວ ອັນນີ້ເບີ 9 ໄດ໋ ອຸດອນເຂດ 3 ພັກພະລັງປະຊາລັດ. ສາທຸ. ອ້າວ ໃຫ້ເຮັງໃຫ້ລວຍເດີເຈົ້າເດີ. ດຽວຊິເປົ່າໃຫ້ອັນນີ້ນະ. ສາທຸ. ຈັ່ງໃດກໍຢ່າໃຫ້ສວດມົນພາວະນາ. ສາທຸ ໃຫ້ສຳເລັດສຳເລັດເດີ. ສາທຸ. ດຽວຊິສວດໃຫ້ອັນນີ້. ອ້າວ ສາທຸ ສາທຸ. ໂອ້ ມາຟັງ ສູດໃຫ້ບໍ່ອັນນີ້? ໂອ້ ຖ້າໄດ້ເປັນແລ້ວຢ່າລືມກັນໄດ໋. ຢ່າງໜ້ອຍກໍມາມ່າຂວດໜຶ່ງມາຖວາຍຈົວປຽກກໍຍັງດີເນາະ. ອ້າວ ສາທຸ ສາທຸ. ດຽວສວດໃຫ້ເດີ ນີ້ເດີ. ນີ້ ອັນນີ້ໄປເດີນທຸດົງເນາະພະອາຈານ. ເອົາມາຖ່າຍຮູບໄວ້ແມ່ຕິ. ເອົາ ສາທຸ. ອັນນີ້ ນີ້ ໜຶ່ງ ສອງ ສາມ. ສາທຸ. ມາ ດຽວເອົາໄວ້ນີ້ລະ ຊິສວດໃຫ້. ສາທຸ ສາທຸ. ເອົາວາງນີ້ ອ້າຍຈົວຕຽມສວດໜ້ອຍເນາະ. ໂອ້ ນີ້ ໄປເດີນທຸດົງນຳກັນມ່ວນໄດ໋. ຊຸມເຈົ້າຍັງບໍ່ທັນຮູ້ ຕອນລາວໄປເດີນທຸດົງນະ ສົ່ງ GPS ໃຫ້ພະອາຈານນະ ພຸ້ນ ສັນພູຍອດອູ້ພຸ້ນນະ. ໂອ້ ສົ່ງ GPS ບໍ່ເປັນ ອ້າວ ມັນຫຼົງທາງ ພະອາຈານກໍຍ່າງ ຍ່າງໄປຍ່າງຕີນເປົ່າ. ເຈົ້າຄິດເບິ່ງແມ. ຍ່າງຫຼົບໄປຫຼົບມາ ອາຈານບົວໄລ ປ້າ ທົນເດ້ ອາຈານບົວໄລເຫັນເປັນອັນນີ້ລະເດີ. ທົນແລ້ວ ທີແລກນຶກວ່າຊິບໍ່ໄຫວ ແຕ່ກໍໄຫວເສີຍ. ນີ້ລະ ໄດ້ໄປເດີນທຸດົງປະຕິບັດທຳ. ໄປບໍ່? ເຮົາກໍຊິໄປບໍ່ຈົວ? ໄປບໍ່? ເອົາ ຜູ້ໃດຢາກໄປຍົກມືຂຶ້ນ. ໂອ້ ໂຕຕົງໆ ຊິບໍ່ໃຫ້ໄປດອກອົງນີ້ນະເຮີ້ຍ. ເຫງົາງວນຢູ່ນີ້ເວີຍ ປານວ່າຄົນອົດຫຼັບອົດນອນ. ອົງນີ້ບໍ່ປ່ຽນນິໄສ ເຮັດຈັ່ງໃດເຮີ້ຍ? ດຽວຊິໄດ້ສິກຂັງໄປຢູ່ນຳຍາພໍ່ຊີບໍ່? ຫຼັກ 20 ໄປຢູ່ໃນຫຼັກ 20 ບໍ່ ເຫງົາແບບນີ້ນະ ໄປບໍ່? ເອົາ ບໍ່ໄປນີ້. ອັນນີ້ເຈົ້າອາວາດ ພະອາຈານຢູ່ນຳເພິ່ນຕອນຍັງນ້ອຍໆ ຊ່ຳຊຸມເຈົ້ານີ້ລະ. ນີ້ ມື້ນີ້ເພິ່ນມາຢ້ຽມມາຢາມນະ. ເອົາ ຜູ້ໃດສວດມົນແລ້ວຍັງເຫງົາງວກງາກງວກງາກນີ້ ຊິເອົາໄປຢູ່ນຳເພິ່ນນີ້ລະ. ໄປຮຽນຢູ່ນຳເພິ່ນໄດ້ ໜາວກໍໜາວ. ພໍດີລະ ຊິເຈົ້ານ້ຳບໍ່ມັກອາບເຮີ້ຍ ພໍດີເປະເລີຍລະ. ຢູ່ນຳເພິ່ນໜາວໄດ໋. ຈັກອົງສາຂະນ້ອຍອຸ່ນນະ? ດຽວນີ້ 2014 ໄດ້ 11 ຮະ? 11 ພັນສາ ຕອນນີ້ໄດ໋ ໂດຍ 11 ພັນສາແລ້ວໄດ໋ເພິ່ນນະ ນະ. ເຫັນບໍ່ ອ້າຍຈົວນະ ເພິ່ນຢາກໄປຢູ່ນຳເພິ່ນນະ ໄປໄດ໋. ອາກາດກໍໜາວໄດ໋ຢູ່ພຸ້ນນະ. ແໜ ໃສ່ເສື້ອແຂນສັ້ນນີ້ບໍ່ໄດ້ລະ. ແຕ່ຖ້າຜູ້ໃດຢາກໄປເດີນທຸດົງ ໄອ້ປຽກໄປບໍ່? ໄປ. ແມ່ນຢູ່ບໍ່ເຮີ້ຍ? ແມ່ນເປ້ບາດຮ້ອນບໍ່ລະ? ເອົາກ້ອງມານີ້ກໍໄດ້. ຢ້ານໄປຮອດລະເປ້ບາດບໍ່ໄດ້. ນີ້ ພະອາຈານຊິພາຂຶ້ນຍ່າງຂຶ້ນໄປນອນຢູ່ດານສູງ. ເສັດແລ້ວໄປນອນສວນກ້າ. ເສັດແລ້ວໄປນອນວັດພະອາຈານ. ເອົາ ຖ້າຜູ້ໃດຕອບຖືກນີ້ມີລາງວັນພິເສດໃຫ້. ເອົາ ຄືນແລກໄປນອນວັດພະອາຈານເກດ, ຄືນທີສອງໄປນອນວັດໃສ? ອາຈານຫຍັງ? ອາຈານອຸໄທ. ຄືນທີສາມ ຮະ? ວັດຫຍັງ? ໂອ້ ໂຈໂອນວ່າໄປນອນວັດອາຈານດົງຕາ. ເຈົ້າຄິດເບິ່ງແມ້ ວັດອາຈານດົງຕາຢູ່ທາງພີ້ ເຮົາວ່າຍ່າງໄປທາງພຸ້ນ. ຮະ? ວັດຫຍັງ? ເອົານັ້ນແມ້ເຮີ້ຍ ວັດຫຍັງ? ເອົາໃຫ້ມັນຖືກໄດ໋. ຖ້າຜູ້ໃດຕອບຖືກນີ້ມີລາງວັນໃຫ້. ເອົາ ວັດຫຍັງ? ເອົາ ຕອບຖືກບໍ່? ດຽວເຮົາຊິພາໄປວັດອາຈານສົມບູນ ວັດປ່າວັງຊ້າງ. ຖ້າເບິ່ງເດີ ພະອາຈານຊິພາຍ່າງ ຍ່າງຕາມປ່າ ຍ່າງຕາມປ່າ ລະຫວ່າງຍ່າງຕາມປ່າກັບໄປຕາມຖະໜົນຫົນທາງນີ້ ຊິເຈົ້າຢາກໄປແບບໃດ? ຕາມປ່ານີ້ມີເສືອມີຜີໃດ ເອົາບໍ່? ບໍ່ຢ້ານບໍ່? ບໍ່ຢ້ານບໍ່? ຊຽງມຽງຢ້ານບໍ່? ສົມມຸດຖ້າຜີຜູ້ຍິງມາ ເຈົ້າຊິເຮັດຈັ່ງໃດ? ຮະ? ເອົາເຈ້ຍກັບບິກມາ ເອົາມາເຮັດຫຍັງ? ຂໍເລກ ປະໂທ ເອົາເຈ້ຍກັບບິກມາ ມັນຊິໃຫ້ຫຍັງລະ? ຮະ? ຍັງບໍ່ເຫັນມັນ ຢາກເຫັນບໍ່? ມື້ແລງຊິຫາສົ່ງໄປ. ເສັດແທ້ບາດນີ້. ຖ້າໄປຍ່າງຕາມຖະໜົນຫົນທາງນີ້ ໂອ້ ລົດກໍຫຼາຍ ແຕ່ກ້ອນຫອກກ້ອນຫີນ ຄິດເບິ່ງແມ ຍ່າງຕີນເປົ່າ. ອາຈານບົວໄລເພິ່ນນີ້ ແຕ່ກ່ອນໜ້າຕາເພິ່ນດີກວ່ານີ້ໃດ ແຕ່ເພິ່ນຍ່າງເດີນທຸດົງຫຼາຍ ເປັນຈັ່ງໃດ? ທັງແດດທັງເຜົາໄໝ້ ໂອ້ ເພິ່ນກໍເລີຍດຳ ປານວ່າອັນນັ້ນໃດ ແຕ່ກ່ອນນີ້ດຳກໍດຳເດ້ເຮີ້ຍ. ນີ້ ໂອ້ ແຕ່ກ່ອນນີ້ມີພະເດີນທຸດົງ ດຽວອະນາຄົດຂ້າງໜ້າພະອາຈານຊິຕິດນະ ພະເດີນທຸດົງ ລອງເທົ້າບໍ່ໃສ່ ປັດໄຈບໍ່ຮັບ ໂອ້ ແຕ່ກ່ອນນີ້ ປ້າ ອອກຕົນຍາດໂຍມໃສ່ບົງໃສ່ບາດນີ້ ແຕ່ກ່ອນນີ້ໃສ່ແບັງຫຍັງຮູ້ບໍ່? ແບັງລະພັນ ໃສ່ແບັງພັນຢ່າງດຽວບໍ່ພໍ ໄດ້ຈົກເປັນໝື່ນໃສ່ນະ ເພິ່ນຢາກໃສ່ພະທຸດົງເດ້ ໃສ່ເປັນໝື່ນ ໃສ່ເປັນແສນ ຄູ່ມື້ນີ້ ປຶ້ງ ງຽບກິບ. ໂອ້ຍ ຊິໄດ້ອອກເດີນທຸດົງ ຈັ່ງໄດ້ປັດໄຈສ້າງວັດເນາະ ຜອ. ແນ່ ແຕ່ກ່ອນນີ້ປ້າມ່ວນໄດ໋ ໃສ່ບົງໃສ່ບາດ ອອກຕົນຍາດໂຍມກັນ ນີ້ ອອກຕົນຍາດໂຍມບອກວ່າ ໂອ້ ຖ້າມາເດີນທຸດົງ ຖ້າໄປເດີນທຸດົງກະຊິໄດ້ໃຫ້ເປ້ມາມ່າໄປນຳ. ຢູ່ນັ້ນກະຊິມີມາມ່າ ໝໍ້ຕົ້ມນ້ຳ ແລ້ວກະນ້ຳ ແລ້ວກະຜ້າຈີວອນ ແລ້ວກະບາດ. ເປ້ໄຫວບໍ່ ໃຫ້ຊຽງມຽງ ປຽກ ໄຫວຫວາ? ແນ່ໃຈ? ໂອ້ ເບິ່ງ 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 ປ້າ ເບິ່ງດູເຮີ້ຍ ໜ້ອຍປານນີ້ຊິບໍ່ແມ່ນວ່າເອົາບາດ ລອງເອົາບາດມາເບິ່ງດູເຮີ້ຍ ໝູ່ເຮີ້ຍ ໄອ້ເຈົ້າຄີມໄປເອົາບາດນັ້ນມາໃຫ້ໄອ້ເຈົ້າປຽກ ລອງທົດສອບເບິ່ງດູເຮີ້ຍ ຖ້າຊິໄປອີ່ຫຼີກໍໄດ້. ຕອນນີ້ຍາດໂຍມເຂົ້າມາເບິ່ງ 600 ຄົນ ເອົາ ລອງເບິ່ງດູ. ໄອ້ປຽກໄດ໋ ຢ່າແມ່ນຈີວອນຊື່ໆກໍບໍ່ກຸ້ມລະຕິໝູ່. ສັງວານເດ້ລະ ສັງວານກໍໄປຫວາ? ໄປບໍ່ເດີນທຸດົງອະ? ໄປ. ຫວາຍ ເບິ່ງໜ້າແດ່ຕິເຮີ້ຍ ຢ້ານມີບັນຫາຫວາ? ໂອ້ ເອົາຢູ່ຊື່ໆແມ່ ນີ້ ໃຫ້ 2,000 ເດ້ລະ 2,000 ນີ້ໄປຫວາ? ແນ່ໃຈວ່າໄປ? ອາບນ້ຳຢູ່ຕິ? ເໝາະສົມເລີຍ ຄົນບໍ່ມັກອາບນ້ຳຄືເຈົ້າ ໄປເດີນທຸດົງ. ເອົາເບິ່ງດູເຮີ້ຍ ປ້າໂທ້ ບາດກັບຄົນລະອັນໃຫຍ່ກວ່າບາດເຮີ້ຍ ເບິ່ງດູ. ຍັງກົດໄດ໋ ສົມມຸດນະ ເອົາ ລອງມາດູ ຫັນໜ້າມາດູ ພຸ້ນຕິ ປ້າ ເຮັດເບິ່ງດູ ເອົາ ລອງເບິ່ງດູ ເອົາ ລອງເບິ່ງດູ ປ້າໂທ້ ເອົາ ສົມມຸດໄປເດີນທຸດົງ ເອົາ ເບິ່ງ ເບິ່ງ ເບິ່ງດູ ຈະໄດ້ສະພາຍວ່າໄປ ເອົາ. ປ້າໂທ້ ໄປເດີນທຸດົງລຸ້ນນີ້ຊິໄຫວຢູ່ຕິລະ? ບໍ່ ເອົາ ລອງເບິ່ງດູ ເອົາ ເອົາ ມັນຊິຄືຢູ່ບໍ່? ເອົາ ຢ່າໄປຖິ້ມບາດກັນໄດ໋ໝູ່ເອີຍ ປະໂທ້ ເອົາ ຊິມີຄົນໃສ່ບາດບໍ່ນໍ? ນີ້ ຫັນໜ້າມາເບິ່ງ ສ່ຳນີ້ແຫຼະໄປເດີນທຸດົງ. ເປັນຫຍັງຢາກໄປເດີນທຸດົງ? ຮະ? ບໍ່ ເປັນຫຍັງຢາກໄປເດີນທຸດົງລະ? ຮະ? ເຮີ້ຍ ເປັນຫຍັງຢາກໄປເດີນທຸດົງ? ເອົາ ຄິດ ກູຄິດກ່ອນເດີອາຈານເດີ. ມັນຄັກ. ໂອ້ ຄັກຢູ່ໃສລະ? ໂອ້ ນີ້ ຝຶກໄວ້ເດີ ບໍ່ເປັນຫຍັງ ດຽວຕື່ນເຊົ້າມາທຸກມື້ ທຸກມື້ລາວລອງຝຶກເດີນລອບໜອງ. ກ່ອນຊິໄປເດີນທຸດົງ ພະອາຈານກໍຊິຝຶກ ຕົກຕອນແລງມາ ເຮົາກໍເລີກຮຽນມາເສັດຮຽບຮ້ອຍ ເຮົາຝຶກແບກກົດ ແບກກົດ ແບກຈີວອນ ແບກບາດ ເດີນສາມລອບ ເສັດຮຽບຮ້ອຍ ຄ່ອຍມາທຳຂໍ້ວັດສວດມົນເນາະ. ຜູ້ໃດຢາກໄປລົງຊື່ໄວ້ເດີ. ຍົກມືຂຶ້ນ ຜູ້ໃດຢາກໄປເຮີ້ຍ. ເບິ່ງກ່ອນ ໂອ້ ໄປໝົດຕິ? ໂຈເລ່ບໍ່ໄປຫວາ? ລູກສາວໃດ໋ອັນນີ້ນະ. ຮະ? ເປັນຫຍັງຍັງບໍ່ຢາກໄປ? ຢ້ານບໍ່ໄດ້ທາເຂົ້າແປ້ງວ່າຊັ້ນ. ນີ້ ໂອ້ ເຈົ້າປາກໍໄປເນາະ. ດຽວຊິພາໄປ ດຽວຊິພາໄປ. ສວດມົນໜ້ອຍເນາະ. ທ່ານຍັງມີວຽກຕໍ່ໃດ໋. ສາທຸ ສາທຸ. ເອົາ ຫັນໜ້າໄປຫາພະເຈົ້າເຮົາບາດນີ້. ຫັນໜ້າໄປພຸ້ນເລີຍນະພໍ່. ອ້າວ ມາ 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 ສວດມົນຈັກໜ້ອຍເດີ. ຫັນໜ້າໄປໜຸ່ນເລີຍ ຫຼືວ່ານີ້ກໍໄດ້ນະພໍ່ ມັນຍາກ ກະຫັນນີ້ກໍໄດ້ ຍົກມືໃນໃຈກໍໄດ້. ໂອ້ ເອົານີ້ຄືປຶກແທ້. ມາ ມາ ສວດມົນເດີ. ຕຽມພ້ອມ ຄຸກເຂົ່າຂຶ້ນ. ອິມິນາ ສະກາເຣນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ຈົບຝົນແມ່ ຈົບຝົນ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສະກາເຣນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. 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 ພຸດທັງ ສະລະນັງ ຄັດສາມິ. ທຳມັງ ສະລະນັງ ຄັດສາມິ. ສັງຄັງ ສະລະນັງ ຄັດສາມິ. ທຸຕິຍຳປິ ພຸດທັງ ຄັດສາມິ. ທຸຕິຍຳປິ ທຳມັງ ສະລະນັງ ຄັດສາມິ. ທຸຕິຍຳປິ ສັງຄັງ ສະລະນັງ ຄັດສາມິ. ຕະຕິຍຳປິ ພຸດທັງ ສະລະນັງ ຄັດສາມິ. ຕະຕິຍຳປິ ທຳມັງ ສະລະນັງ ຕິຍຳປິ ສັງຄັງ ສະລະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດຊະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະ ນິໂກ ປັດຈະຕັງ ເວທິຕັບໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ບາຫຸງ ສະຫັດສະມະພິນິມມິຕະສະວຸທັນຕັງ ກິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ມາລາຕິເລກະມະພິໂຍ ສິຕະສັບປະລາຕິ ໂຄຣັງປະນາລະວະກະມັງຄະມະນັດຖະຍັກຂັງ ຂັນຕິສຸທັນຕະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ມາລາຕິເລກະມະພິໂຍ ສິຕະສັບປະລາຕິ ໂຄລັງປະນາລະວະກະມັງຄະມະນັດຖະຍັກຂັງ ຂັນຕິສຸທັນຕະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ທຸກขิຕະຂັງ ອະມະຕິຫັນຕະສຸທາລຸນານັງ ທາວັນຕິໂຍຊະນະປະທັງຄຸລິມາລະວັນຕັງ ອິດທິພິສັງປະຕະມະໂນ ວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ກັດຕະວານະ ກັດຖະມຸດທະລັງ ອິວະ ຄາມິນິຍາ ຈິນຈາຍະ ທຸດທະວະຈະນັງ ສະນະກາຍະມາເສ ສັນເຕນະໂສມະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ສັດຈັງວິຫາຍະ ມະຕິສັດຈະກະວາລະເກຕຸງ ວາທາພິໂຣພິຕະມະນັງ ອະລິຍັນຕະພຸດທັງ ປັນຍາປະທີປະຈາລິໂຕ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ນັນໂທປະນັນຕະພຸດທັງ ວິປຸທັງ ມະຫິດທິງ ປຸດເຕນະ ເຖລະມຸສະເຂນະ ທະມາປະຍັນໂຕ ອິດໂທປະເທສະວິທິນາ ສິຕະວາ ມຸນິນໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ຄາທິຕິພຸດທະເຂນະ ສຸທັນຕະຫັດທັງ ບຣຳມັງ ວິສຸດທິສຸດທິເມທິປະກາພິທານັງ ຍານັງ ອະເທນະວິທິນາ ສິຕະວາ ມຸນິນໂທ ຕັນເຕ ະສາ ພະວະຕຸເຕ ໄຊຍະມັງຄະລານິ ເອຕາພິພຸດທະ ໄຊຍະມັງຄະລະອັດຖະກະຖາ ໂຍ ວາຈະໂນ ອິນະທິເນ ສະລະເຕ ມະຕັນຕິ ຫິຕະວາ ທານິ ຈຸປັດທະວານິ ໂມຄັງ ສຸຂັງ ອະທິຄະມະຍະ ນະໂຣ ສະປະໂຍ ມະຫາກະລຸນິໂກ ນາໂຖ ຫິຕາຍະ ສັບພະປານິນັງ ປູເຣຕວາ ປາລະມີ ສັບພາ ໂພທິມຸດຕະມັງ ເອເຕນະ ສັດຈະວາເສນະ ໂຫຕຸເຕ ໄຊຍະມັງຄະລັງ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງຕະວັງ ວິຊະໂຍ ໂຫຫິ ຊະຍາສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິ ປຸກຄະເລ ອະພິເສເກ ສັບພະພຸດທານັງ ອາຄະປະໂຕ ປະໂມທະຕິ ສຸນັກຂະຕັງ ສຸມັງຄະລັງ ສຸປະພາຕັງ ສຸຫຸດຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດທັງ ບຣຳມະຈາລິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິເຕ ປະທັກຂິນາ ປະທັກຂິນານິ ກັດຕະວານະ ນະມັນຕະເຫ ປະທັກຂິເນ ສະປະຈິດສາມິ ນາສະສີໂມ ພົມມາ ຈັນທາ ເທວາ ສັບເພ ຍັກຂາ ປະລາຍັນຕິ ພົມມາ ຈັນທາ ເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ອິເຕ ມະໂຫ ອະຕິປຸນນະ ມະຫາປຸນນະໂມ ພຸດທາຍະ ວິຣາທະໂຍ ວິຣະໂຄທາຍະ ວິຣະຫິສາ ວິຣະລາສີ ວິຣະລາສາ ວິຣະອິນທິໂຍ ພຸດທັສສະ ມະນີ ມະມະ ພຸດທັສສະ ໂສໂຫ ສະປະຕິດສາມິ ເພັງເພັງ ມະມະ ອະອະ ລືລື ສະປະຕິດສາມິ ນາສະສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ມະໂຫ ອະຕິປຸນນະ ມະຫາປຸນນະໂມ ພຸດທາຍະ ວິຣາທະໂຍ ວິຣະໂຄທາຍະ ວິຣະຫິສາ ວິຣະລາສີ ວິຣະລາສາ ວິຣະອິນທິໂຍ ພຸດທັສສະ ມະນີ ມະມະ ພຸດທັສສະ ໂສໂຫ ສະປະຕິດສາມິ ເພັງເພັງ ມະມະ ອະອະ ລືລື ສະປະຕິດສາມິ ນາສະສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ມະໂຫ ອະຕິພຸດທະ ມະຫາປຸນນະໂມ ພຸດທາຍະ ວິຣາທະໂຍ ວິຣະໂຄທາຍະ ວິຣະຫິສາ ວິຣະລາສີ ວິຣະລາສາ ວິຣະອິນທິໂຍ ພຸດທັສສະ ມະມະ ພຸດທັສສະ ໂສໂຫ ສະປະຕິດສາມິ ເພັງເພັງ ມະມະ ອະອະ ລືລື ສະປະຕິດສາມິ ນາສະສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ buddhassa sāsane buddhassa sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsase mo brahmā devā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me ມີແຕ່ມະຫາເຕ ມະຫາພຸດ ນະໂມພຸດທາຍະ ວິລະນະໂຍ ວິລະໂຄນາຍະ ວິລະ ວິລະທາສີ ວິລະທາສາ ວິລະກິລິໂຍ buddhassa paṭimamma buddhassa svāhom sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsase mo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me ມີແຕ່ມະໂຫ ອະຕິພຸດທະ ມະຫາພຸດ ນະໂມພຸດທາຍະ ວິລະນະໂຍ ວິລະໂຄນາຍະ ວິລະອິງສາ ວິລະທາສີ ວິລະທາສາ ວິລະກິລິໂຍ buddhassa paṭimamma buddhassa svāhom sampaṭicchāmi ເພັງເພັງ ພາພາ ອາອາ ລືລື itipi so viseseti isese buddhanāmi imenā buddhanā so iso taṃ buddhāti itipi so viseseti isese buddhanāmi imenā buddhanā so iso taṃ buddhāti itipi so viseseti isese buddhanāmi imenā buddhanā so iso taṃ buddhāti sabbe sattā sadā hontu averā sukhajīvino ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ Kataṃ puññaṃ phalaṃ mayhaṃ sabbe bhāgī bhavantu te. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. Arahaṃ sammāsambuddho bhagavā, buddhaṃ bhagavantaṃ abhivādemi. Svākkhāto bhagavatā dhammo, dhammaṃ namassāmi. Supaṭipanno bhagavato sāvakasaṅgho, saṅghaṃ namāmi. ສາທຸ ດຽວກາບພະຜູ້ມີພັນສາ ກຽມພ້ອມ Añjali vandā abhivā, añjali vandā abhivā, añjali vandā abhivā, añjali vandā añjali. ຕຽມພ້ອມ ລຸກຈົວລຸກເນນ ຕຽມ ໜຶ່ງ ສອງ ສາມ. ແມ່ອອກກາບ ບາດນີ້ພຸ້ນ ຫັນໜ້າຫາແມ່ອອກ ໜຶ່ງ ສອງ ສາມ. ມື້ນີ້ເດີບໆໄວ້ ໄອ້ຈົວ ມື້ອື່ນເດີ ຕຽມ ຕອນແລງລະຄົນຊິມາຫຼາຍ. ຮັບພອນ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ທຸກຂະປັດຕາ ຈະ ນິດທຸກຂາ ພະຍາປັດຕາ ຈະ ນິບພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ຕິ ປານິໂນ ເອຕາວະຕາ ຈະ ອັມເມຫິ ສັບພະຕະ ປຸນຍະສຳພະທາ ສັບເພ ເທວາ ອະນຸໂມທັນຕຸ ສາທຸ. ເຮັງໆ ລວຍໆ ປັງໆ ເດີ. ສາທຸ. ເອົາ ຈົວເຮົາຕຽມເຮັດວຽກຕໍ່ເນາະ ເພາະວ່າເຄື່ອງສຽງນີ້ມັນດັງ ມັນຮອດພຸ້ນໃດ ເຮົາບໍ່ ດຽວພະອາຈານຊິພາເບິ່ງອັນນີ້ ພາອອກຕົນຍາດໂຍມເບິ່ງອັນນີ້ກ່ອນ ໄລຟ໌ສົດ. ພັກຜ່ອນໄດ້ເດີ ຍາພໍ່ເດີ. ໄອ້ຈົວເຮົາທຳງານຕໍ່ເດີ. ຂ້ານ້ອຍຊິພາເຂົາເບິ່ງອັນນີ້ກັນນະ. ໂດຍ ພັກຜ່ອນ. ໄອ້ຈົວ ໄອ້ຈົວກອງຄຳ ໄປຕຽມທີ່ນອນໃຫ້ ຜອ ເດີ ນອນສາລາແກ້ວລະ. ຈະເລີນພອນ ໂຍມພໍ່ ໂຍມແມ່ ໂຍມພີ່ເນາະ. ອັນນີ້ກໍຄືພິທີແຕ່ງຕັ້ງເຈົ້າອະທິການວັດເນາະ. ປະກາດວັດ ພະອາຈານລິນ ສຸຈິດໂຕ ເປັນເຈົ້າອະທິການວັດ ວັດປ່າບຸນນະລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ. ໂຍມພໍ່ ໂຍມແມ່ ໂຍມພີ່ ເບິ່ງນຳກັນເດີ ງາມບໍ່? ງາມບໍ່? ຖ້າງາມແລ້ວຝາກຄອມເມັນມາແດ່ເດີ. ໂອ້ ສວຍສົດງົດງາມເນາະ ໂຍມພໍ່ ໂຍມແມ່ ໂຍມພີ່ເນາະ. ງາມບໍ່ເນາະ? ຖ້າງາມແລ້ວຝາກຄອມເມັນມາແດ່ເດີ. ໂອ້ ສາທຸ ສາທຸ. ເບິ່ງເດີ. ສາທຸ ສາທຸ. ນີ້ໆ ໃຫ້ໂຍມພໍ່ໂຍມແມ່ໄດ້ເບິ່ງພີ້ນຳກັນ. ອໍ ໂຕ ສວຍງາມເນາະ ສວຍສົດງົດງາມດອຍ ນີ້ນະ ນີ້ນະ. ເອົາ ຈະເລີນພອນ ນີ້ໆໆ ໂອ້ ຄັກໆໆໆ ເນຍ ພາບ ສາທຸ ສາທຸ ສາມມິຕິເລີຍ ວັດນີ້ ຕັ້ງ ຮະ ຜ້າຫົ່ມຢູ່ໄອ້ຫ້ອງໄອ້ນັ້ນເດີລະ ຫ້ອງໄອ້ເກັບຂອງພະອາຈານເດີ. ສາທຸ ສາທຸ. ໂຍມພໍ່ໂຍມແມ່ຟັງຢູ່ໃສ ຝາກຄອມເມັນແດ່ເດີ. ນີ້ໆ ມື້ອື່ນກໍຊິໄດ້ຕຽມບ່ອນຢູ່ບ່ອນນັ່ງໃຫ້ຄະນະສາຍບຸນສາຍຍາຕິທຳ. ໄອ້ຈົວ ໄອ້ຈົວ ເອົາໂທລະສັບພະອາຈານມາໄດ້ລະ. ນີ້ໆໆ ເອົາ ງາມເນາະ ນີ້ໆ ເຫັນບໍ່? ນີ້ລະ ພະອາຈານບອກວ່າ ປັດຈຸປັດໄຈທີ່ໂຍມພໍ່ໂຍມແມ່ໂຍມພີ່ຖວາຍມານະ ພະອາຈານປ່ຽນເປັນອິດເປັນປູນ ເປັນຫີນເປັນຊາຍ ເປັນດິນຈີ່ຊີມັງ ເປັນເຫຼັກ ເປັນວັດຖຸອຸປະກອນ ມາສ້າງມາສາ ມາພັດທະນາ ທຸ່ມເທ ທັງກາຍທັງໃຈເນາະ. ເຫັນແລ້ວກໍພູມອົກພູມໃຈແມ່ນບໍ່ ໂຍມພໍ່ໂຍມແມ່? ນີ້ໆ ອັນນີ້ກໍຄືງານທີ່ຕຽມເນາະ. ສາທຸ ສາທຸ ໂຍມພໍ່ໂຍມແມ່ ມື້ອື່ນມາສວດມົນນຳກັນເດີ. ນີ້ໆໆ ເລີຍວ່າຜູ້ຢາກມາອອກໂຮງທອກໂຮງທານ ເບິ່ງດູ ຕຽມງົງຕຽມງານໃຫ້ສວຍສົດງົດງາມ ເພື່ອຕ້ອນຮັບຄະນະສາຍບຸນສາຍຍາຕິທຳ ທີ່ເດີນທາງມາແຕ່ໃກ້ແຕ່ໄກ ແຕ່ໄທແຕ່ລາວ ຕ່າງປະທົງປະເທດນຳ. ຜູ້ໃດຢາກຈະເປັນເຈົ້າພາບເຈົ້າສັດທາອີ່ຫຍັງກໍຈອງເອົາເດີ. ນີ້ໆ ສາທຸ ນີ້ນຳແພັກລະ 26,000 ກີບນີ້. ສາທຸ ນີ້ໆ ເອົາ ອັນນີ້ມາທົບທວນຍັງອີກເຈັດພາບສຸດທ້າຍ. ຍັງອີກເຈັດພາບສຸດທ້າຍເດີ ໂຍມພໍ່ໂຍມແມ່ໂຍມພີ່ທ່ານໃດທີ່ຍັງບໍ່ໄດ້ຮັບເປັນເຈົ້າພາບເນາະ ເຈັດພາບສຸດທ້າຍນະ. ໂອ້ ນີ້ໆ ຍັງເຈັດພາບສຸດທ້າຍ ຜູ້ໃດຢາກຮັບເປັນເຈົ້າພາບເຈົ້າສັດທາ ກໍສາມາດຮັບເປັນເຈົ້າພາບເຈົ້າສັດທາໄດ້ເດີ ເພາະວ່າຍັງເຈັດພາບສຸດທ້າຍເນາະ ໂຍມພໍ່ໂຍມແມ່ໂຍມພີ່ເນາະ. ສາທຸ. ໄອ້ຄຳ ໄອ້ຄຳ ເອົາໂທລະສັບມາໜ່ອຍ. ເບິ່ງຫາເຈົ້າພາບເຈົ້າສັດທາກ່ອນ ເຈັດພາບສຸດທ້າຍ ເຈັດພາບສຸດທ້າຍເດີ ໂຍມພໍ່ໂຍມແມ່ໂຍມພີ່ ຜູ້ໃດຢາກຮັບເປັນເຈົ້າພາບເຈົ້າສັດທາເນາະ. ສາທຸ ສາທຸ ຈະເລີນພອນເດີ. ນີ້ໆ ພາບທີ່ຍັງບໍ່ທັນມີເຈົ້າພາບເຈົ້າສັດທາເນາະ ເຈັດພາບສຸດທ້າຍ ພາບພະພຸດທະເຈົ້າ. ເບິ່ງວ່າພະອາຈານຊິເວົ້າຕັ້ງແຕ່ເບື້ອງຕົ້ນມັນກ່ອນ. ພະອາຈານຊິລາຍງານຕັ້ງແຕ່ເບື້ອງຕົ້ນ. ໂຕະອາຫານບໍອາຈານ? ແມ່ນແລ້ວໂຍມແມ່ ໂຕະອາຫານເດີ ອັນນີ້ໂຍມແມ່ວັນລະຈອງມາໂຕະໜຶ່ງໄດ໋ ໂຕະອາຫານນີ້ກໍໄດ້ເຈົ້າພາບໂຕະອາຫານຜູ້ໃດ ໂອ້ ຄົບຊຸດແລ້ວໄດ໋ ຄົບຊຸດທຸກອັນພັນແນວ. ອັນນີ້ເຂົາເອີ້ນວ່າພາບຕອນພໍ່ກັບແມ່ຂອງພະພຸດທະເຈົ້າເນາະ ບິດາກັບມານດາພະພຸດທະເຈົ້າ. ອັນນີ້ຕອນເທວະດາ ແມ່ນ້ອງເອົາພາບໜຶ່ງເນາະ ແມ່ນ້ອງ ດຽວແປັບໜຶ່ງກ່ອນ ແມ່ນ້ອງ ແມ່ນ້ອງ ແປັບໜຶ່ງເດີ ແປັບ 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 ເບິ່ງກ່ອນ ແມ່ນ້ອງ ແມ່ນ້ອງ ແມ່ນ້ອງເອົາພາບໜຶ່ງເນາະ ແມ່ນ້ອງ ແມ່ນ້ອງ ແປັບໜຶ່ງເດີ ແມ່ນ້ອງ ໜຶ່ງພາບແລ້ວນີ້ ປີຕິກັບພະອາຈານ ສາທຸ ອະນຸໂມທະນາ. ອັນນີ້ພາບຕອນຊ້າງເອົາລູກມາມອບ ແມ່ນ້ອງເອົາດ້ວຍຄ່ະ ສາທຸ ແມ່ນ້ອງເອົາພາບໜຶ່ງເນາະ ແມ່ບຸນມີ ແມ່ບຸນມີ ກອງສີຫາລາດເດີ ຈອງຫຼາຍພາບແລ້ວເຈົ້າ ເອົາອີກຈັກພາບກໍໄດ້ເດີແມ່ເດີ ນີ້ ເຈັດພາບສຸດທ້າຍໃດ໋. ແມ່ນ້ອງເອົາດ້ວຍນະຄະ ສາທຸ ໄດ້ຄັບ ຈອງໃຫ້ແລ້ວ. ນີ້ພາບຕອນພະພຸດທະເຈົ້າເພິ່ນປະສູດ ອັນນີ້ຕອນພະພຸດທະເຈົ້າເພິ່ນປະສູດແລ້ວ ອັນນີ້ກໍ ອັນນີ້ອີຫຍັງອັນນີ້ ອັນນີ້ຕອນພາມມາທຳນາຍ ອັນນີ້ຕອນເພິ່ນໄປນັ່ງສະມາທິຕອນຍັງນ້ອຍ ອັນນີ້ຕອນເພິ່ນກຳລັງຍິງທະນູແຂ່ງກັບພະເທວະທັດເນາະ ແຂ່ງກັບເທວະທັດ. ອັນນີ້ຕອນເພິ່ນແຕ່ງງານ ອັນນີ້ຕອນເພິ່ນອອກໄປເບິ່ງຄົນແກ່ຄົນເຈັບຄົນຕາຍນະ ແລ້ວກໍອັນນີ້ຕອນເພິ່ນອອກບວດນີ້ ແລ້ວກໍໄປລາລູກລາເມຍ. ອັນນີ້ຕອນນາຍຊະນະ ພรุ่ງນີ້ໂອນຄ່າທຽນນະເຈົ້າຄ່າ ສາທຸ. ອັນນີ້ຕອນເພິ່ນບວດຕັດຜົມ ອັນນີ້ຕອນເພິ່ນທໍລະມານຮ່າງກາຍ ອັນນີ້ຕອນເພິ່ນນາງສຸຊາດາເອົາເຂົ້າມາຖວາຍ ອັນນີ້ຕອນເພິ່ນລອຍທາດຖືກຫົວພະຍານາກ ອັນນີ້ຕອນເພິ່ນກຽມຊິຕັດສະຮູ້ ກຽມຊິຕັດສະຮູ້ ມີພະຍາມານມາລົບກວນ. ອັນນີ້ຕອນເພິ່ນຕັດສະຮູ້ກໍຈະເຫັນຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ. ອັນນີ້ຕອນເພິ່ນນັ່ງຢູ່ຕົ້ນສີມະຫາໂພ ອັນນີ້ຕອນເພິ່ນພິຈາລະນາທຳ. ໂຍມແມ່ເອົາໜຶ່ງພາບ ໂຍມແມ່ວັນນະ ແມ່ວັນ ນີ້ ແມ່ໃຫຍ່ວັນເດີ ແມ່ໃຫຍ່ວັນກໍເອົາໂຕະໜຶ່ງເນາະ. ຊື່ແທ້ຊື່ຈັ່ງໃດລະແມ່? ແມ່ສົມຄວນ ແມ່ສົມຄວນ ພรุ่ງນີ້ ແມ່ສົມຄວນ ແມ່ວັນແດ່ກ່ອນ ແມ່ວັນ ແມ່ວັນ ແມ່ວັນກໍພາບໜຶ່ງ ແມ່ວັນແປັບໜຶ່ງ ເອົາ ແມ່ວັນໜຶ່ງພາບ ແມ່ສົມຄວນ ແມ່ສົມຄວນ ສົມຄວນ ແມ່ສົມຄວນກໍໜຶ່ງພາບ. ເອົາ ສາທຸ ສາທຸ ເຫັນແລ້ວປື້ມປີຕິ. ແມ່ໃຫຍ່ເກັ່ງບໍ່? ແມ່ເກັ່ງ ແມ່ເກັ່ງອີກໜຶ່ງພາບ ແມ່ເກັ່ງອີກໜຶ່ງພາບ. ແມ່ນ້ອງໂອນໃຫ້ພรุ่ງນີ້ນະຄະ ສາທຸ ຂ້ານ້ອຍ. ອັນນີ້ຮອດໃສແລ້ວ? ອັນນີ້ຕອນລູກສາວພະຍາມານ ລູກສາວພະຍາມານມາບຽດມາບຽນ. ອັນນີ້ຕອນເພິ່ນໄປນັ່ງຢູ່ສະມຸດຈະລິນ ຕອນເພິ່ນໄປນັ່ງ ແລ້ວກໍອັນນີ້ຕອນເພິ່ນສະແດງພະທຳມະຈັກ. ອັນນີ້ມີຄົນຈອງແລ້ວເດີ ອັນນີ້ເດີ ພາບນີ້ເດີ ສະແດງທຳມະຈັກ. ອັນນີ້ສະແດງພະປາຕິໂມກ. ອັນນີ້ໄປໂປດພຸດທະມານດາ ອັນນີ້ໄປໂປດພໍ່ນີ້ ອັນນີ້ເສັດຮຽບຮ້ອຍ. ອັນນີ້ເພິ່ນໄປໂປດເມຍເພິ່ນ ອັນນີ້ເພິ່ນໄປຂຶ້ນສະຫວັນ ພາອານັນທະໄປຂຶ້ນສະຫວັນ ໄປເບິ່ງນາງຟ້າເທວະດາ. ອັນນີ້ອີຫຍັງອັນນີ້? ອັນນີ້ເພິ່ນສະແດງທຳໃຫ້ລາຫູ ອັນນີ້ເພິ່ນສະແດງທຳໃຫ້ພໍ່ເພິ່ນ ອັນນີ້ເພິ່ນໂປດພະບິດາ ມານດາເອີຍ ໂປດແມ່. ອັນນີ້ອອກລົງມາຈາກສະຫວັນ ອັນນີ້ຕອນເພິ່ນປ່ວຍ ອັນນີ້ຕອນປະລິນິບພານ. ຈອງພາບໜຶ່ງເຈົ້າຂ້າ ສາທຸ ນາງສຸຊາດາເອົາເຂົ້າໄດ້ນະ ຕົ້ນຫຼັກເນາະ ໂຍມຕົ້ນຫຼັກ. ພາບລະເທົ່າໃດອາຈານ? ພາບລະ 999 ບາດ. ຕົ້ນຫຼັກ ຕົ້ນຫຼັກ ຕົ້ນຮັກ ຕົ້ນຮັກ ຕົ້ນຫຼັກ ຕົ້ນຫຼັກ. ເບິ່ງກ່ອນ ຍັງກີ່ຄົນ? ໜຶ່ງ ສອງ ສາມ ສີ່ ຫ້າ ເອົາ ຍັງອີກສອງພາບສຸດທ້າຍ. ນາງຈັນເພັງ ຈັນເພັງ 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 ສາທຸ ຈັນເພັງ. ນີ້ໆໆ ເອົາ ຜູ້ໃດໂທມາເນາະ? ຮັລໂຫຼ ສາທຸ ແມ່ຈັນໄທບໍ່? ຜູ້ໃດອັນນີ້? ໂອ້ຍ ຂ້ອຍຈື່ສຽງເຈົ້າເດີ. ພາບລະ 650,000 ກີບແມ່. ໄດ້ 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 ດຽວລູກພະອັນລົງຊື່ໄວ້ໃຫ້. ໂດຍ ສາທຸເດີ ອະນຸໂມທະນາບຸນເດີໂຍມແມ່ເດີ. ສາທຸ. ຮະ? ໄດ້ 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 ໂອເຄ ໄດ້ເດີໂຍມແມ່ເດີ. ໄດ້ ໄດ້ ດຽວຊິຫາພາບງາມໆໃຫ້. ສາທຸ. ໄດ້ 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 ໂອເຄ ສາທຸ. ແມ່ຈັນໄທຈອງອີກພາບ ແມ່ຈັນໄທ ແມ່ຈັນໄທ ຈັນໄທ ແມ່ຈັນໄທ ຈັນໄທ ແມ່ຈັນໄທນີ້ໂຍມອຸປະຖາກພະອາຈານຕະຫຼອດ. ແລ້ວກໍຜູ້ໃດອີກເມື່ອກີ້ນີ້ ນາງໃບ ນາງໃບບ້ານ ນາງໃບ ແມ່ໃບຊະ ຂຽນນະ ແມ່ໃບ ດຽວຄ່ອຍໄປແກ້ເອົາ. ແລ້ວກໍຜູ້ໃດອີກ ຜູ້ໃດເອົາ ເມື່ອກີ້ນີ້ພະອາຈານອ່ານບໍ່ທັນເດີແມ່ໆເດີ. ພະອາຈານອ່ານບໍ່ທັນເມື່ອກີ້ນີ້ ຜູ້ໃດລະເນາະ ໃບໄຊຍະວົງ ແລ້ວກໍພໍ່ອອກ ທິດແກ້ວ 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 ອີກພາບໜຶ່ງ ທິດແກ້ວ ແລ້ວກໍໃຜອີກ ສາທຸ ເບິ່ງກ່ອນ ອະນຸໂມທະນາ. ເອົາ ພາບສຸດທ້າຍ ຜູ້ໃດຊິປິດພາບສຸດທ້າຍ ຈູປຽກຢູ່ໃສ ຈູປຽກຢູ່ພຸ້ນ. ເອົາ ຜູ້ໃດຊິພາບເປັນປິດພາບສຸດທ້າຍ ເອົາ ຜູ້ໃດຊິປັບ ປິດເປັນເຈົ້າພາບພາບສຸດທ້າຍ. ເອົາ ຖາມເບິ່ງກ່ອນ ອາຈານຂໍບັນຊີດ້ວຍ. ໂອ້ ບັນຊີບໍ ເບິ່ງກ່ອນເດີ. ແປັບໜຶ່ງນະ ແປັບໜຶ່ງນະ ຫາເລກບັນຊີກ່ອນ. ບັນຊີ ບັນຊີຂ້ອຍຢູ່ໃສ? ເລກບັນຊີຂອງພະອາຈານໂຕນີ້ເດີ. ເລກບັນຊີນີ້ເດີ ເລກບັນຊີຂອງພະອາຈານເນາະ ໂຕນີ້ເດີ ແມ່ອອກເດີ ແມ່ອອກ ພໍ່ອອກເດີ. ອັນນີ້ແຄປໜ້າຈໍນະ ຍາດໂຍມນະ. ເອົາ ແມ່ຕຳແໜ່ງປິດໃຫ້ແລ້ວນະ ແມ່ຕຳແໜ່ງປິດໃຫ້ແລ້ວນີ້ ສາທຸ ຂໍໃຫ້ເຮັງໃຫ້ລວຍໃຫ້ປັງ. ອັນນີ້ຄືເລກບັນຊີຂອງພະອາຈານເນາະ. ສາທຸ ສາທຸ ແຄປໜ້າຈໍ ແຄປເອົາເດີ. ບາງຄົນວ່າ ໂອ້ ອາຈານ QR code ຂອງລາວເດ້ອາຈານ. ນີ້ໆ QR code ລາວກໍມີ ນີ້ໆ ອັນນີ້ QR code ລາວນະ ຈອງພາບໜຶ່ງ. ສາທຸ ໂຍມຈອຍບໍ່ ໂຍມເຈນ ອັນນີ້ພະອາຈານອ່ານພາສາອັງກິດບໍ່ໄດ້. ສາທຸ ສາທຸ ອັນນີ້ QR ເງິນກີບເດີ QR ເງິນລາວເດີ ທະນາຄານລາວ. ສາທຸ ອະນຸໂມທະນາບຸນເດີ ເຮັງໆ ລວຍໆ ປັງໆ ສາທຸ ສາທຸ. ນີ້ ເອົາ ເບິ່ງ ບັດນີ້ຊິໃຫ້ເບິ່ງງານຈັກໜ້ອຍກ່ອນ. ປິດລະເດີ ພາບເດີ ປິດລະເດີ. ຍັງເຫຼືອແຕ່ພາບລະໝື່ນ ພຸ້ນໆ ພາບລະໝື່ນ. ຕອນນີ້ມີແມ່ກາບກັບແມ່ເພັດຈອງແລ້ວ ພາບລະໝື່ນ. ຍັງອີກ ດຽວຄ່ອຍຫາອັນນັ້ນນະ. ພໍດີວ່າພະອາຈານຊິໃຫ້ເບິ່ງງານກ່ອນ. ສາທຸ ສາທຸ. ຍັງເຫຼືອແຕ່ພາບລະໝື່ນໄດ໋. ຢາກບູຊາທຽນ ໄດ້ ໄດ້ ໄດ້. ໂຍມທ່ານໃດຢາກບູຊາທຽນ ດຽວກ່ອນ ດຽວພະອາຈານຈະໃຫ້ດູທຽນ ບູຊາທຽນເນາະ. ພະອາຈານກໍຊິຂຽນຊື່ ຂຽນນາມສະກຸນ ຂຽນວັນເດືອນປີເກີດ. ພະອາຈານ ພາບໃຫ້ໂຍມແມ່ແດ່ ເອົາພາບສຸດ. ໂດຍ ໄດ້ ໄດ້ ໂຍມແມ່ ໄດ້ ໄດ້ ໄດ້. ເບິ່ງກ່ອນ ທຽນ ທຽນ ເບິ່ງທຽນ. ເອີຍ ຈົວ ຈົວ ເຂົ້າໄປເອົາທຽນ ໄອ້ ຢູ່ຫ້ອງອາຈານບົວໄລເນາະ ທາງຫ້ອງເດີ ມັນເປັນຖົງຢູ່ດອກ. ດຽວແປັບໜຶ່ງກ່ອນ ດຽວຊິໃຫ້ເບິ່ງທຽນວ່າຄວນເອົາທຽນແບບໃດມາ. ເອົາ ສາທຸ ສາທຸ ເບິ່ງກ່ອນ ອອກຕົນຍາດໂຍມ ນີ້ໆໆ ໃຫ້ເຫັນໃຫ້ເບິ່ງນຳກັນ. ໂອ້ ອັນນີ້ໄດ້ຂຶ້ນທັນຢູ່ບໍ່ ອັນນີ້ ທັນເນາະ. ໂອ້ ສາທຸ ສາທຸ. ບຸນນຳຄຳສູ່ບໍ່ດູ ເຂົາເຈົ້າເຮັດວຽກເຮັດງານນະ ເຮັດທັງເວັນທັງຄືນໄດ໋ ສົມພໍຈຶ່ງແລ້ວໄວເນາະ. ນີ້ ພໍເອົາມາໃສ່ກອບຮູບຕົງນີ້ແລ້ວມັນມືດຄັບ. ຮະ? ຕ້ອງເອົາໄປໃສ່ຂ້າງນອກພຸ້ນຄັບ. ເອີ ໃສ່ຂ້າງນອກນະ. ຄັບ. ຖ້າເອົາໃສ່ຂ້າງໃນນີ້ມືດເນາະ. ໃຊ່ຄັບ ເອົາໃສ່ຂອບຕົງນັ້ນມືດຄັບ. ໃສ່ຕົງໃດ? ຕ້ອງໃສ່ຂ້າງນອກຕົງເສັ້ນນີ້ຄັບ. ເອີ ເສັ້ນຕາມເສັ້ນເລີຍເນາະ. ຄັບ. ເອີ ນີ້ໆໆໆ ໃຫ້ເຫັນນຳກັນເດີ ໂຍມແມ່ໆ ພີ່ໆ ເດີ ໂຍມພໍ່ ໂຍມແມ່ ໂຍມພີ່. ອັນນີ້ພາບ ອັນນີ້ກໍພາບພະພຸດທະເຈົ້າໄດ໋ນີ້. ຕຽມງົງຕຽມງານ. ໂອ້ ໄປເບິ່ງໂຮງທານນຳແມ່ຄຳກ່ອນ ເພາະນະ. ໂອ້ ແມ່ຄຳໄດ໋ ເປັນເຈົ້າພາບໂຮງທານແດ່. ໂອ້ ເອົາ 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 ສາທຸ ສາທຸ. ເບິ່ງກ່ອນເດີ ໄປເບິ່ງໄປ ໃຫ້ກຳລັງໃຈແມ່ຄອກແມ່ຄົວ. ໂອ້ ເປັນຈັ່ງໃດເນາະ ແມ່ໃຫຍ່ຄຳເຮົານີ້? ໂອ້ ກຳລັງໄລຢູ່ໃດ໋ນີ້ນະ. ປາໂຕ ຮະ ອອກກອງແລ້ວໃດ໋ນີ້ນະ ກຽມສະຖານທີ່. ແມ່ນ. ເອົາໄປໄວ້ພຸ້ນໄປ ມາຄ່ຳເນາະ. ໂອ້ ໄປຊື້ກຸ້ງຈັກກິໂລ? 20 ໂລ. 20 ໂລ ກຸ້ງ 20 ກິໂລ. ອີຫຍັງອີກ? ກຸ້ງໃຫຍ່ພຸ້ນນະ. ປາ ຫຼາຍອັນຫຼາຍແນວພຸ້ນເນາະ. ເຝີ 100 ກິໂລ. ເຝີ 100 ກິໂລ. ເຝີຫັ້ນແມ່ນຂອງສຸເມດ ແລ້ວແມ່ຈີນແມ່ຄຳຮັບເລີຍຊ້ຳ ນະ. ປາດໂທ້ ນະ ແມ່ຄຳຈ່າຍໝົດແນ່. ເສດຖີໃຈບຸນ ນາຍທຶນໃຈດີໄດ໋ນີ້ນະ. ເລກກໍບໍ່ຊື້. ບໍ່ ສຸເມດບໍ່ຊື້ເລກຈັກເທື່ອ. ແມ່ຈິດໄດ໋ຊື້ອະ. ແມ່ຈິດເພິ່ນຊື້ ເພິ່ນຢືມ. ຖືກບໍ່? ໂອ້ ແທ້ຊິທະບຽນລົດລາວນີ້ໄດ໋ນະ. ຕິໂຕ ອະນຸໂມທະນາບຸນນຳເຈົ້າພາບເຈົ້າສັດທາເດີ. ນີ້ໆໆ ເບິ່ງກ່ອນດູ. ນີ້ເຫັນບໍ່ລະ? ໂອ້ ສວຍສົດງົດງາມສາລາເຮົາ. ໂຍມພໍ່ໂຍມແມ່ເອີຍ ອະນຸໂມທະນາບຸນນຳກັນເດີ. ອ້າວ ຂ້ອຍກັບແລ້ວ ຂ້ອຍເຈັບໃນເທົ້າ ຢຽບກ້ອນຫີນນີ້ ບໍ່ໄດ້ໃສ່ເກີບ ບໍ່ໄດ້ໃສ່ລອງເທົ້າ. ໄອ້ສ່ຽງບໍ່ມາເນາະມື້ນີ້ເນາະ. ເຫັນບໍ່ລະ? ເຫັນແລ້ວ ອະນຸໂມທະນາບຸນເດີແມ່ຄຳເດີ. ດຽວຊິມາເບິ່ງນຳ. ມື້ອື່ນໃຫ້ໄດ້ຊີມນຳໄດ໋. ສາທຸ ສາທຸ. ເປົ້າ ສາລາເຮົານັ່ງໄດ້ປະມານ 3,000 ຄົນ ໂຍມພໍ່ໂຍມແມ່. ສາລານີ້ພະອາຈານຮັບຮອງໄດ້ 3,000 ຄົນ. ແມ່ນ້ອງໂອນເງິນແລ້ວນະເຈົ້າຄ່າ ສາທຸ ອະນຸໂມທະນາບຸນນະຄັບ. ນີ້ໆໆ ສາຍທຽນເຮົາເຮີ້ຍ ຈົວ ຈົວ. ໄອ້ຈົວທີມໜຶ່ງມາເກັບຂີ້ເຫຍື້ອນີ້ອອກໃຫ້ໝົດເດີລະເດີ. ໃບບອກໃບໄມ້ເອົາອອກໃຫ້ໝົດ ຢ່າໃຫ້ມັນເຫຼືອ ຢ່າໃຫ້ເຂົາຮູ້ວ່າມີໃບໄມ້ແຖວນີ້. ເນຍໆໆ ເອົາ ອາຈານໃຫ້ເບິ່ງກ່ອນ. ໂອ້ ຂ້ອຍກໍບໍ່ຢາກເວົ້າຫຼາຍແມ່ອອກເອີຍ ຢ້ານສຽງໝົດ. ຍອມສຽງໄວ້ມື້ອື່ນແດ່. ນີ້ໆ ເອົາ ອຶບ ຂໍນັ່ງພື້ນກ່ອນເວີຍ. ນີ້ໆ ນັ່ງໃຫ້ພີ້ຊະໜ້ອຍເນາະ ໃຫ້ເຫັນພະພຸດທະຮູບຊະເນາະ. ນີ້ຊະ. ມາ ໄລຟ໌ສົດຢູ່ນີ້ອີກຕໍ່ເຮົາອະ ບັດນີ້ນະ. ນີ້ໆໆ ຈະໄດ້ເຫັນພະພຸດທະຮູບ ໄດ້ເຫັນໜ້າພະໜ້າເຈົ້ານະ. ຂໍຈະເລີນພອນເດີ ໂຍມພໍ່ໂຍມແມ່ເດີ. ທຽນທີ່ຈະເອົາມາ ຄືທຽນແບບນີ້ ທຽນແບບນີ້ເດີ ຂຽນຊື່ ຂຽນນາມສະກຸນໃສ່ ແລ້ວກໍເຂົ້າໄປເອົາທຽນໃຫຍ່ຢູ່ຫ້ອງອັນນີ້ເດີ ຫ້ອງອາຫານເດີ. ມື້ອື່ນໄລຟ໌ໃຫ້ເບິ່ງແດ່ອາຈານ. ໄດ້ ໄດ້ ມື້ອື່ນໄລຟ໌ໃຫ້ແດ່ເດີ. ສາທຸ ອະນຸໂມທະນາບຸນນຳເດີ ຈາກອ່າງທອງກໍມີ. ອັນນີ້ຄືທຽນ ທຽນທີ່ພະອາຈານຈະເຮັດພິທີເນາະ ຈຸດທຽນເສີມບຸນເສີມບາລະມີ ເປີດໂຊກເປີດລາບແດ່. ເບິ່ງກ່ອນ ພະອາຈານກໍຊິຈຸດທຽນເສີມບາລະມີ. ແປັບໜຶ່ງກ່ອນ. ພະອາຈານກໍຊິເຮັດພິທີແບບນີ້ ຈຸດພິທີແບບນີ້ເດີ. ນີ້ໆໆ ເຫັນບໍ່? ແມ່ປຸ້ມຈາກສຸລາດທານີ ແມ່ພາກໍໂອນແລ້ວນະເຈົ້າຂາ ສາທຸ ອະນຸໂມທະນາບຸນ. ອັນນີ້ກໍຄືພິທີຈຸດທຽນກໍຈະປະມານນີ້ເດີ ຈຸດທຽນເດີ ພິທີຈຸດທຽນເນາະ. ບູຊາເທົ່າໄຫຼ່ອາຈານ ຈາກຊຽງຮາຍ. ມັນກໍຈະມີທຽນ ຖ້າທຽນອັນເລັກໆ ອະ ປະມານ 26 ບາດ ແຕ່ຖ້າທຽນອັນນີ້ນະ ຈະ 99 ບາດ. ທຽນຂະໜາດນີ້ 99 ບາດ. ພະອາຈານກໍຈະຂຽນຊື່ ຂຽນນາມສະກຸນ ວັນເດືອນປີເກີດໃນ ຢ່າງຄົນນີ້ນະ ນາງສີນີ້ ເນຍ ຖ້າທຽນແບບນີ້ ເນຍ ອັນນີ້ມີຄົນຈອງແລ້ວນີ້ ພະອາຈານກໍຂຽນຊື່ ຂຽນ ຖ້າທຽນແບບນີ້ ທຽນໃຫຍ່ກໍ 199 ບາດເນາະ. ຖ້າທຽນໃຫຍ່ ຖ້າທຽນໃຫຍ່ກໍ 199 ບາດນີ້ ຈະເປັນທຽນແບບນີ້ ຂະໜາດນີ້ ຈະເປັນທຽນມັງກອນ. ວ່າສີພະອາຈານ ອັນນີ້ມີຄົນຈອງແລ້ວຕົວນີ້. ອັນນີ້ຖ້າທຽນນ້ອຍ ເຮົາກໍຈະປະມານນີ້. ອັນນີ້ທຽນເຫຼັ້ມບາດກໍ 99 ບາດ ຫຼືວ່າ 99,000 ກີບ. ແຕ່ຖ້າທຽນລຸ້ນນີ້ຄູ່ໜຶ່ງ ກໍຈະປະມານ 199,000 ກີບ. ປັດຈຸປັດໄຈທີ່ໄດ້ຈາກການບູຊາທຽນ ກໍຈະເອົາມາເປັນການສ້າງການສາວັດວາເນາະ. ທຽນເຫຼັ້ມບາດ ພະອາຈານ ສາທຸ. ຈະເລີນພອນເດີ. ຜູ້ໃດທີ່ຢາກຈະບູຊາທຽນເນາະ ພະອາຈານກໍຊິຂຽນຊື່ຂຽນນາມສະກຸນໃຫ້ເດີ ໂຍມພໍ່ໂຍມແມ່ໂຍມພີ່ເດີ. ແລ້ວສົ່ງມາເດີ ດຽວພະອາຈານຊິຂຽນໃຫ້. ມີເງິນແລ້ວຈະໄປກາບພະອາຈານນະເຈົ້າຂ້າ ສາທຸ. ຖ້າມີໂອກາດມາເດີ. ຜູ້ໃດຢາກຮ່ວມເປັນເຈົ້າພາບເດີ ມີບໍ່? ຖ້າມີ ພະອາຈານຝາກກົດໜຶ່ງໃຫ້ ໄປເອົານ້ຳມາໜ່ອຍ. ບູຊາກີ່ອັນແລ້ວແຕ່ສັດທາເນາະ ໂຍມແມ່ໂຍມພີ່ເນາະ. ອັນນີ້ທຽນເຜິ້ງ ອັນນີ້ນະຫອມ. ໂອ້ ຈະເລີນພອນເດີ. ມື້ອື່ນຈະລໍດູອາຈານໄລຟ໌ສົດເຈົ້າຄ່ະ. ຕົວໄຫນ? ຜູ້ທີ່ມາຈາກກຸມພະວາປີທີ່ຈະມານັ້ນນະຄັບ. ອໍ ໄດ້ ພາໄຕນະ ມາທີ່ນີ້ໄດ້ເລີຍ. ເອີ ໄດ້ ເອົາມານີ້ເລີຍກໍໄດ້. ມານີ້ເລີຍເນາະ. ເອີ ຄັບຜົມ. ສາທຸ ສາທຸ ຈະເລີນພອນເດີ. ຜູ້ໃດຢາກບູຊາເນາະ ຖ້າຜູ້ໃດຢາກບູຊາ ຝາກຄອມເມັນແດ່ເດີ ພະອາຈານຊິຂຽນຊື່. ຊື່ໂຍມແມ່ມີຫຼືຍັງ? ຂຽນໄວ້ແລ້ວ ມີຫຼາຍຄົນຢູ່ ພະອາຈານ ຄະນະສາຍບຸນຂອງພະອາຈານນັ້ນເນາະ ພະອາຈານຂຽນໄວ້ຕະຫຼອດນະ. ສັນນ້ຳກ່ອນ ຄໍແຫ້ງແລ້ວ. ຈະເລີນພອນ. ນີ້ໆ ໂຍມແມ່ຈຳລັດ. ຖ້າໂຍມພໍ່ໂຍມແມ່ໂຍມພີ່ທ່ານໃດຢາກຈະບູຊາ ກົດໜຶ່ງມາເນາະ ດຽວພະອາຈານຊິຂຽນຊື່ຂຽນນາມສະກຸນໃຫ້ ແລ້ວກໍຮ່ວມບຸນເປັນເຈົ້າພາບນຳກັນ. ປັດຈຸປັດໄຈທີ່ໄດ້ກໍສ້າງສາລາຕໍ່. ນີ້ ດຽວພະອາຈານໃຫ້ຍາດໂຍມຮ່ວມຜ່ານນີ້ເລີຍ. ອັນນີ້ຄື QR ເງິນກີບເນາະ ອັນນີ້ QR ເງິນກີບ. ທຽນເຫຼັ້ມໃຫຍ່ກໍ 99,000 ກີບ. ທຽນເຫຼັ້ມ ເອີຍ ຂໍອະໄພ ທຽນເຫຼັ້ມບາດ 99,000 ກີບ. ທຽນເຫຼັ້ມໃຫຍ່ 199 ບາດ. ກໍຈະປະມານນີ້. ແຄປໜ້າຈໍໄວ້ເດີ. ແຄປໜ້າຈໍໄວ້ເດີ ໂຍມພໍ່ໂຍມແມ່ເດີ ແຄປໜ້າຈໍໄວ້. ຖ້າຜູ້ໃດຮັບເປັນເຈົ້າພາບ ກີ່ເຫຼັ້ມ ກີ່ເຫຼັ້ມ ສົ່ງຊື່ໄປຍັງໄງ? ທາງເມສເຊັນເຈີນະ ທາງເມສເຊັນເຈີ ທາງໄລຟ໌ສົດ. ໂຍມແມ່ເອົາໄປໄດ້ບໍ່? ໄດ້ ໂຍມແມ່ວັນ ໄດ້ ໄດ້. ໂອ້ ໂທດທີ. ອັນນີ້ 99,000 ກີບ ຫຼື 99 ບາດ. ຖ້າອັນນີ້ເປັນທຽນມັງກອນ ທຽນມັງກອນກໍເສີມບຸນເສີມບາລະມີ ສະເດາະເຄາະຕໍ່ຊະຕາ. ດຽວພະອາຈານກໍຊິຂຽນຊື່ອັນນີ້ນະ ກໍຈະມີຊື່ປະມານນີ້. ອັນນີ້ມີລະຊື່ຄົນເນາະ. ຂໍສອງອັນ ໄດ້ ປະມານນີ້. ອັນນີ້ຄືທຽນມັງກອນ ທຽນເສີມດວງຊະຕາ ມັ່ງມີສີສຸກ. ສາທຸ ເຮັງໆ ລວຍໆ ປັງໆ. ບູຊາເທົ່າໃດ? ບູຊາເປັນເຈົ້າພາບຮ່ວມກັນເນາະ ເປັນເຈົ້າພາບສ້າງວັດຊ່ວຍພະອາຈານນີ້. ເນີ້ຍ ຖ້າໃຄບອກວ່າອາຈານໄມ່ມີບັນຊີເງິນບາດນີ້ ອັນນີ້ແຄປໜ້າຈໍໄວ້ເດີ ແຄປໜ້າຈໍໄວ້ນະ. ຂໍເລກບັນຊີດ້ວຍນະເຈົ້າຂ້າ ສາທຸ. ຕາມນີ້ເດີເລກບັນຊີ. ແຄປໜ້າຈໍເອົາເດີ ໂຍມພໍ່ໂຍມແມ່ໂຍມພີ່ເດີ ຮ່ວມເປັນເຈົ້າພາບເຈົ້າສັດທາ ໄດ້ບູຊາທຽນເປີດໂຊກເປີດລາບ ພະອາຈານກໍຊິຈູດໃຫ້ ສວດໃຫ້ເນາະ. ແຄປທັນລະເນາະ ບໍ່ທັນແລ້ວກໍຂໍອະໄພເດີ. ທຽນກໍຈະເປັນແບບນີ້ ນີ້ໆ ບູຊາດ້ວຍເຈົ້າຂ້າ 99 ແມ່ນບໍ່? ແມ່ນແລ້ວ ແມ່ປະເສີດ. ນີ້ໆ ອັນນີ້ ພรุ่ງນີ້ໂອນໃຫ້ໄດ້ໄໝ? ໄດ້. ນີ້ໆ ອັນນີ້ປະມານນີ້. ອັນນີ້ທຽນບູຊາມັງກອນ ອັນນີ້ທຽນມັງກອນ ກໍຊິໄດ້ໄປຈູດ. ສາທຸ. ແມ່ດຳນ້ອຍ 99,000 ກີບເດີອາຈານ ສາທຸ. ນີ້ໆ ຊື່ແຕ່ລະຄົນ ແຕ່ລະຄົນ ພະອາຈານກໍຂຽນຊື່ໄວ້ໃຫ້ຢ່າງນີ້. ບາງຄົນບອກອາຈານໄມ່ເຊື່ອເຮົາວ່າຈະຂຽນທຸກຄົນ. ນີ້ໆ ພະອາຈານຂຽນໃຫ້ໝົດທຸກຄົນ. ອັນນີ້ຜູ້ໃດ ອັນນີ້ ເອີຍ ຜູ້ໃດວະ ອັນນີ້ຂ້ອຍກໍອ່ານບໍ່ຢາກອອກ. ນີ້ໆ ຂຽນເນີ້ຍ ລົງທ້າຍດ້ວຍນາມສະກຸນແມ່ນກອນ. ຂ້ານ້ອຍບູຊາໜຶ່ງຄູ່ເດ້ນີ້ ໜຶ່ງຄູ່ກໍປະມານນີ້. ອັນນີ້ຜູ້ໃດ ອັນນີ້ ທ້າວສົມບັດນີ້. ແຕ່ລະຄົນ ແຕ່ລະຄົນ ພະອາຈານຂຽນມາ ນັ່ງຂຽນ ໂອ້ ຈົນມືຂໍພຸ້ນແຫຼະນີ້ນະ. ອັນນີ້ບຸນຊູ ອັນນີ້ບຸນຊູ ຂໍທຽນເສີມດວງເສີມບາລະມີ ນີ້ໆ. ໂອ້ ນີ້ໆ ຂຽນຊື່ໝົດທຸກຄົນນີ້ນະ ອີ່ແມ່ອີ່ພໍ່ເອີຍ. ເອົາໃຫ້ເຫັນນຳກັນເດີ ສາທຸ. ບາງຄົນບອກວ່າ ນີ້ໆ ປະມານນີ້ເນາະ ປະມານນີ້ ພະອາຈານກໍຂຽນໃຫ້ໝົດສູ່ອັນເພິ່ນແດ່. ສະຖານທີ່ກວ້າງໃຫຍ່ມາກ ໂຍມແມ່ລະອໍ ມື້ອື່ນໂອນໄດ້ບໍ່? ໄດ້ ໄດ້ ໄດ້. ໂອ້ ເກົາຫົວຫຼາຍ ຫົວຈົນຜົມຈົນລ່ວງນີ້ນະ. ເອົາ ສາທຸ ສາທຸ. ບາງຄົນບອກ ອາຈານບໍ່ທັນໄດ້ເລກບັນຊີ. ເອົາ ຊິຢ້ຳທີສອງແລ້ວ ຂ້ອຍຈົນໝົດສຽງແລ້ວນີ້ນະ. ອັນນີ້ນີ້ ອັນນີ້ຮ່ວມເປັນເຈົ້າພາບເຈົ້າສັດທາ. ບາງຄົນ ອາຈານ ປັດຈຸປັດໄຈເອົາໄປໃສ? ເອົາມາສ້າງສາລາເດີ. ໂຍມແມ່ບູຊາທຽນມັງກອນ ໄດ້ ໄດ້. ສາທຸ ສາທຸ. ອັນນີ້ ນີ້ ນີ້ ອັນນີ້ແຄປໜ້າຈໍໄວ້ເດີ. ອັນນີ້ບູຊາ ຂໍບູຊາທຽນມັງກອນນະເຈົ້າຂ້າ. ໄດ້ ໄດ້ ໄດ້. ບັນຊີນີ້ເລີຍນະ ບັນຊີນີ້ບັນຊີດຽວນະ. ໂຍມກິ່ງບອກວ່າ 199 ບູຊາສອງອັນ. ໄດ້ ໄດ້ ໄດ້. ສາທຸ. ນີ້ແປັບໜຶ່ງ ບາງຄົນວ່າ ໂອ້ ບັນຊີເງິນກີບເນາະ. ບັນຊີເງິນກີບກັບຕົວນີ້ເດີ ໂຍມພໍ່ ໂຍມແມ່ ໂຍມພີ່ເດີ. ອັນນີ້ ນີ້ ຕາມນີ້ນະ. ເອົາ ລ່ວງ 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 ໂຊກດີນະທີ່ມືໄວນະ. ປະມານນີ້ເນາະ. ຮັບເປັນເຈົ້າພາບເຈົ້າສັດທາ ທຽນມັງກອນໃຫ້ໂຍມແມ່ໜຶ່ງຄູ່ນະ. ໄດ້ ໄດ້ ໄດ້. ນີ້ ນີ້ ພະອາຈານສັ່ງມາຫຼາຍຢູ່ໃດ໋. ເພາະວ່າຫຍັງ? ອັນນີ້ມີລະ ອັນນີ້ມີຊື້ລະ ມີຄົນຈອງນີ້ ພະອາຈານກໍຊິຂຽນໃຫ້ນີ້ລະ. ອັນນີ້ກໍມີ ອັນນີ້ກໍມີຊື້ລະ. ນີ້ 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 ອັນນີ້ຂອງແມ່ ອັນນີ້ຂອງແມ່ແອດບໍ ອັນນີ້ນະ. ຄອບຄົວ ເບິ່ງກ່ອນ ພະອາຈານເບິ່ງກ່ອນ. ແປັບໜຶ່ງ. ອັນນີ້ຍັງບໍ່ທັນມີຊື້. ເອົາທຽນມັງກອນໜຶ່ງຄູ່. ນີ້ ກ່ອງໜຶ່ງເລີຍເນາະ ຄູ່ໜຶ່ງຫັ້ນລະ. ທຽນມັງກອນໜຶ່ງເຫຼັ້ມເຈົ້າຂ້າ. ໄດ້ ໄດ້ ໄດ້. ສາທຸ ເຮັງໆ ລວຍໆ ປັງໆ. ເນ່ຍ ເຂົາກໍຈະບອກທຽນເສີມດວງຊະຕາ ອາຍຸ ວັນໂນ ສຸຂັງ ພະລັງ ສຸກດີ ລ່ຳລວຍ ລ່ຳລວຍ. ແຕ່ຈັ່ງໃດກໍຢ່າໃດ ຖ້າລວຍຢ່າລືມພະອາຈານໃດ໋. ບໍ່ແມ່ນບູຊາໄປແລ້ວ ພະອາຈານເຮັດພິທີສວດມົນພາວະນາ ນັ່ງສະມາທິກຳມະຖານໃຫ້ແລ້ວ ໂຊກດີ ລ່ຳລວຍ ລ່ຳລວຍ ລວຍແລ້ວມາລືມກັນບໍ່ໄດ້ໃດ໋ເນາະ. ສາທຸ ສາທຸ. ອັນນີ້ ພະອາຈານກໍຊິຂຽນຊື່ຂຽນນາມສະກຸນໃຫ້ໂຍມພໍ່ໂຍມແມ່ທຸກຄົນເດີ. ເຫຼັ້ມລະເທົ່າໃດ? ໂຍມແມ່ນິຊາພາບອກວ່າເຫຼັ້ມລະເທົ່າໃດ? ສະແດງວ່າເພິ່ງມາເນາະ. ເຫຼັ້ມໃຫຍ່ໆນີ້ນະ ເລັກໆນີ້ ສ່ວນມາກນີ້ ຄົນເລັກໆນີ້ ໄມ້ໃຫຍ່ໆນີ້ຊອບ ບາງຄົນນີ້ນະ. ເພາະວ່າເພິ່ນເຮັດທຸລະກິດ ພະອາຈານວ່າ ຖ້າຍາດໂຍມທ່ານໃດທຳທຸລະກິດການເງິນການງານຕົກໆຂັດໆ ຈັກໜ້າບໍ່ເຖິງຫຼັງ ລູກບໍ່ຟັງຄວາມ ແນະນຳເຫຼັ້ມໃຫຍ່ໆນີ້ ເອົາທຽນຟາດຫົວມັນປອກໆໆນີ້. ບູຊາທຽນໄປແລ້ວເຈົ້າຂ້າ 100 ບາດ. ສາທຸ ໂຍມແມ່ພາ ສາທຸ. ແມ່ພາກໍໄປອິນເດຍນຳພະອາຈານໄດ໋. ຂ້ານ້ອຍບູຊາທຽນມັງກອນໜຶ່ງອັນ. ສາທຸ ໄດ້ ໄດ້ ໄດ້. 199,000 ກີບເນາະ. ໂອ້ ເຮັງໆ ລວຍໆ ປັງໆ. ອ້າວ ສາທຸ. ໂອ້ ສະແດງວ່າມື້ນີ້ອອກຕົນຍາດໂຍມ ທຽນມັງກອນຂອງແມ່ເຕົ້າໜຶ່ງຄູ່. ສາທຸ ສາທຸ. ໂຍມພໍ່ໂຍມແມ່ເດີ ຂຽນຊື່ຂຽນນາມສະກຸນແລ້ວສົ່ງມາໃຫ້ພະອາຈານໄດ້. ອັນນີ້ບາງຄົນບອກ ໂອ້ ອາຈານ ບັນຊີຂ້ານ້ອຍຍັງບໍ່ທັນມີນະ ເຮັດຈັ່ງໃດ? ດຽວແປັບໜຶ່ງ. ໂຍມຕາຕາກໍໜຶ່ງຄູ່ເນາະ. ແປັບໜຶ່ງ ແປັບໜຶ່ງ ເອົາແປັບໜຶ່ງນະ ແປັບໜຶ່ງ. ນີ້ໆ ປະມານນີ້ເດີ. ອັນນີ້ຄືແຄປໜ້າຈໍເອົາເດີ. ອັນນີ້ QR ເງິນກີບ ໂຍມແມ່ເຕືອນໃຈ. ສາທຸ. ອັນນີ້ QR ເງິນບາດ ບໍ່ແມ່ນ ອັນນີ້ເລກບັນຊີເງິນບາດ ປະມານນີ້ເດີ. ສາທຸ ສາທຸ ສາທຸ. ບາງຄົນບອກວ່າຂໍບູຊາທຽນມັງກອນໜຶ່ງຄູ່. ທຽນມັງກອນກໍຈະໜຶ່ງຄູ່ ກໍຮ່ວມບຸນສ້າງສາລາຊ່ວຍພະອາຈານເນາະ. ໂອ້ ນີ້ໆໆ ເອົາ ສາທຸບຸນນຳເດີ. ຢ່າໝິ່ນເງິນນ້ອຍ ຢ່າຄອຍວາດສະໜາເດ້. ບາງຄົນວ່າ ອາຈານ ໂຍມໄມ່ມີຕັງເຖິງ 99,000 ກີບ ເງິນ 1,000 ກີບໄດ້ບໍ່? ໄດ້ 1,000 ກີບ ພະອາຈານກໍໃຫ້ຮ່ວມບູຊານຳກັນເນາະ ຕາມກຳລັງຊັບກຳລັງສັດທາເດີ. ຕາມກຳລັງຊັບກຳລັງສັດທາ ໄດ້ຮ່ວມອຸປະໂມທະນາ ໄດ້ກິນໄດ້ທານນຳກັນນັ້ນລະ. ປັດຈຸປັດໄຈ ພະອາຈານກໍບອກແລ້ວ ເອົາມາປ່ຽນເປັນອິດເປັນປູນເປັນຫີນເປັນຊາຍ ກໍແລກມາເປັນປັດຈຸປັດໄຈ ກໍມາໃນນີ້ລະ ໄດ້ກິນໄດ້ທານ ໄດ້ສ້າງໄດ້ສາ ໄດ້ຮ່ວມໄດ້ພັດທະນາເນາະ. ໂອນລະເດີພະອາຈານ ສາທຸ ໄດ້ໆ ດຽວພະອາຈານຂຽນໃຫ້ເດີ. ດຽວຝາກສົ່ງມາທາງຂໍ້ຄວາມເດີໂຍມແມ່ເດີ. ແມ່ອອກບູຊາແລ້ວເດີ ສາທຸ ແມ່ອອກ ສີທົນ ໂຍມຈາກຂອນແກ່ນ. ແມ່ບົວ ທຳມະວົງ ບ້ານຖິ່ນແກ້ວ ເມືອງແກ້ວອຸດົມ ແຂວງວຽງຈັນ ບູຊາທຽນມັງກອນໜຶ່ງຄູ່ ສາທຸ ເຮັງໆ ລວຍໆ ປັງໆ ເດີ. ທຽນເຫຼັ້ມບາດໜຶ່ງຄູ່ ສາທຸ ສາທຸ ເອົາ ໂຊກດີເປັນເສດຖີ ລ່ຳລວຍ ລ່ຳລວຍເດີ. ຕັ້ງຈິດອະທິຖານນຳພະອາຈານເດີ ພະອາຈານບູຊານຳກັນ. ພຸດທະບູຊາ ທຳມະບູຊາ ສັງຄະບູຊາ ຂ້າພະເຈົ້າຊື່ ຜູ້ໃດຊື່ຈັ່ງໃດ ເອີ່ຍຊື່ເອີ່ຍນາມເດີ ຂໍຕັ້ງຈິດອະທິຖານ ຂໍເປີດໂຊກເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ຂໍໃຫ້ຂ້ານ້ອຍມີຄວາມສຸກ ມີຄວາມຈະເລີນ ສຸກກາຍສຸກໃຈ ມີໂຊກມີລາບ ມີສຸຂະພາບແຂງແຮງ ຫາຍເຈັບຫາຍຈົນ ໃຫ້ມີເງິນເຫຼືອກິນເຫຼືອໃຊ້ ເຫຼືອໄວ້ສ້າງບຸນບາລະມີ ຂໍໃຫ້ໂຊກດີລ່ຳລວຍ ຕະຫຼອດປີ ຕະຫຼອດໄປດ້ວຍເທີນ. ສາທຸ ສາທຸ ສາທຸ. ເອົາ ເຮັງໆ ລວຍໆ ປັງໆ ໃຫ້ຕັງໄຫຼມາເທມາເດີ. ສາທຸ ສາທຸ. ເອົາ ພະອາຈານຂໍອະນຸຍາດປິດໄລຄະນີ້ກັນເດີ ໂຍມແມ່ໆ ພີ່ໆ ເດີ. ພະອາຈານຊິເຮັດວຽກເຮັດງານຕື່ມເນາະ.